ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܐܝܟܐ ܕܝܬܘܢ. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܕܐܪܒܥܐ ܡܢ ܕܐܝܐ ܫܫܠܬܐ ܕComparative and Apologetic Theology about the God of the Bible and the Pagan Worship in Mesopotamians. ܝܠܗ محاضرات اللاهوت الدفاعي والمقارن والرد على الشبهات. ܘܫܡܐ ܕCD ܝܗܘܐ إله الكتاب المقدس والعبادات الوثنية فيما بين النهرين. ܐܝܐ ܚܠܩܬܐ ܒܗܡܙܡܚ ܒܣ ܕܐܚܘܢܘ̈ܬܝ ܘܡܙܒܛܚ ܡܢ ܟܬܒ̈ܐ ܕܟܬܒ̈ܐ ܕܝܢ ܐܘܡܬܢܝ̈ܐ ܡܘܚܒ̈ܐ، ܥܠ ܬܪܝ ܢܘܩܙ̈ܐ ܒܗܡܙܡܚ. ܩܕܡܝܬܐ، ܢܘܩܙܐ ܩܕܡܝܐ، ܥܠ ܣܓܕܝܬ̈ܐ ܕܝܗܘܐ ܕܐܠܗ̈ܐ ܘܗܝܟܠܐ ܕܝܗ ܓܘ ܐܬܪܐ ܕܒܒܠ، ܘܢܘܩܙܐ ܬܪܝܢ ܥܠ ܣܓܕܝܬ̈ܐ ܕܐܠܗ̈ܐ ܘܒܢܝܬܐ ܕܗܝܟܠܐ ܕܝܗ ܓܘ ܐܬܘܪ، ܓܘ ܡܕܝܢܬܐ ܕܐܬܘܪ ܡܘܚܒܬܐ. So ܒܐܬܝܐ ܝܘܚ ܘܐܢܐ ܡܙܒܛܚ ܠܗܘܢ ܡܢ ܟܬܒ̈ܐ ܕܝܢ ܐܝܟ ܕܐܡܝܪܢ. ܐܝܟ ܕܚܙܐ ܠܘܟܘܢ ܐܚܘܢܘ̈ܬܝ، ܚܠܩܬܐ ܕܥܒܪܐ ܐܚܢܢ ܗܘܡܙܡ ܠܢ ܒܣ ܕܣܓܕܝܬ̈ܐ ܕܪܒܐ ܐܠܗ̈ܐ ܕܐܝܬ ܗܘܐ ܓܘ ܒܝܬ ܢܗܪܝܢ، ܩܪܚ ܠܗ polytheism، ܐܢ ܕܝܠܗ ܐܣܝܪܬܐ ܒܐܠܗ̈ܐ ܪܒܐ ܘܪܝܫܢܘܬܐ ܪܒܐ، ܘܡܘܙܒܛ ܠܢ ܡܢ ܟܬܒ̈ܐ ܡܫܡܗ̈ܐ ܡܐܟ ܓܘܢ ܒܘܬܝܪ ܘܐܚܪܢܐ ܟܬܒ̈ܐ، ܓܪܡܝ ܒܠܟ، ܐܢܝ ܕܝܢܐ ܒܟܬܒܐ ܒܘܬ The Worship of Mesopotamians، ܝܢ ܬܫܥܝܬܐ ܕܒܝܬ ܢܗܪܝܢ، ܡܢ ܟܬܒ̈ܐ ܙܐ ܐܬܘܪ̈ܝܐ. ܐܘܦ ܓܘ ܕܐܗܐ ܚܠܩܬܐ ܒܗܡܙܡܚ ܗܪ ܠܕܗܘ ܡܢܕܝ، ܒܫܪܚ ܡܢ ܟܬܒܐ ܕܡܠܟ ܓܝܘܪܓܝܣ ܒܪ ܡܠܟ ܙܝܥܐ ܒܝܬ ܡܠܟ ܦܪܚܘ، ܕܝܪܐ ܬܚܬܝܬܐ، ܗܘ ܕܝܠܗ ܗܡܙܘܡܐ ܒܣ ܕܡܠܟܘܬܐ ܘܫܫܠܬܐ ܒܒܠܝܬܐ، ܕܝܠܗ ܡܙܒܘܛܐ ܓܘܗ ܟܝܫܝ̈ܐ، ܐܢܝ ܕܒܚܟܡܐ ܝܗܘܐ ܡܢ ܒܬܪ ܒܒܠܝ̈ܐ ܩܕܡܝܬܐ، ܘܡܐܟ ܣܢܣܠܬ ܕܒܒܠܝ̈ܐ ܬܠܝܬܝ̈ܐ، ܒܥܕܢܐ ܕܡܠܟܐ ܡܘܪܣܠܝܣ، ܗܘ ܕܝܗܘܐ ܚܕ ܡܢ ܡܠܟ̈ܐ ܕܒܒܠܝ̈ܐ ܒܫܫܠܬܐ ܬܠܝܬܝܬܐ ܕܒܒܠܝܬܐ، ܡܕܟܘܪܐ ܝܠܗ ܥܠ ܣܠܒܐ ܕܗܘܐ ܠܗ ܓܘ ܒܒܠ، ܓܘ ܦܬܐ ܕ126، ܡܢ ܟܬܒܐ ܕܬܫܥܝܬܐ ܕܒܝܬ ܢܗܪܝܢ، ܡܢ ܣܠܒܬܐ ܢܒܘܠܐ ܝܢܐ ܚܝܬܝ̈ܐ، ܒܬܪ ܕܩܡ ܣܠܒܝ ܠܗܘܢ ܩܐ ܒܒܠܝ̈ܐ، ܩܐ ܡܠܟܘܬܐ ܒܒܠܝܬܐ ܕܫܫܠܬܐ ܬܠܬܝܐ، ܝܥܢܝ السلسلة الثالثة من عصر البابلي، ܒܐܡܪܐ ܫܩܠܐ ܝܢܐ ܠܣܠܒܐ ܐܘܦ ܙܐ ܡܢ ܩܝܡܝܬ̈ܐ ܕܐܠܗ̈ܐ ܕܝܗ، ܘܐܗܐ ܡܠܟܐ ܒܚܟܡܐ ܝܠܗ ܓܘ ܒܒܠ ܣܢܣܠܬܐ ܬܠܝܬܝܐ ܕܒܒܠܝ̈ܐ. So، ܠܐܟܐ ܡܘܚ ܦܪܡܘܝܐ ܠܐܟܐ؟ ܒܚܙܝܐ ܝܘܚ ܕܘ ܐܝܬ ܩܝܡܝܬ̈ܐ ܡܕܟܘܪܐ ܝܠܗ ܕܐܝܬ ܗܘܐ ܓܘ ܒܒܠ، ܘܗܘ ܕܝܗܘܐ ܩܝܡܬܐ ܕܡܪܕܘܟ ܘܒܥܠ ܘܥܫܬܪ، ܐܢܝ ܕܝܗܘܐ ܓܘ ܒܒܠ. ܚܪܬܐ ܗܡܙܘܡܐ ܝܠܗ ܡܠܟ ܓܝܘܪܓܝܣ ܒܣ ܕܦܠܫܐ ܕܥܠܡܝ̈ܐ ܘܥܒܪܬܝܗܝ ܓܘ ܒܒܠ، ܦܬܐ ܕ139 ܓܘ ܕܗܘ ܟܬܒܐ ܒܐܡܪܐ ܝܠܗ ܥܠ ܥܠܡܝ̈ܐ ܕܝܢܐ ܒܐܬܝܐ ܝܠܗ ܒܫܢܬܐ ܕ1162 ܩܕܡ ܡܫܝܚܐ ܘܡܚܝܐ ܝܠܗ ܘܣܠܒܐ ܝܠܗ ܘܡܚܪܘܒܐ ܝܠܗ ܠܒܒܠ. ܐܢܝ ܡܢܝ؟ ܐܢܝ ܥܠܡܝ̈ܐ. ܘܢܒܘܠܐ ܝܢܐ ܥܡܝܗܝ ܠܩܝܡܬܐ ܕܐܠܗܐ ܡܪܕܘܟ ܩܐ ܣܘܣ ܐܪܫܟܝܬܐ، ܘܫܒܩܐ ܝܠܗ ܓܘ ܒܒܠ ܚܕ ܚܝܠܐ ܙܥܘܪܐ، ܘܕܝܪܐ ܝܠܗ ܠܐܬܪܗ. ܗܕܟܐ ܢܦܠܐ ܝܠܗ ܣܢܣܠܬ ܕܒܒܠܝ̈ܐ. ܐܘܦ ܠܐܟܐ ܙܐ ܡܕܟܘܪܐ ܝܠܗ ܩܝܡܬܐ ܕܐܠܗܐ ܡܪܕܘܟ، ܗܘ ܕܝܗܘܐ ܐܠܗܐ ܕܚܟܡܬܐ ܓܘ ܒܒܠܝ̈ܐ، ܘعلى أساس ܝܗܘܐ ܐܠܗܐ ܢܛܘܪܐ. ܐܘܦ ܙܐ ܡܕܟܘܪܐ ܝܠܗ. ܐܘܦ ܙܐ ܐܝܓܗ ܕܝܠܗ ܗܡܙܘܡܐ ܡܠܟ ܓܝܘܪܓܝܣ ܒܣ ܕܚܝܬܝ̈ܐ ܕܝܢܐ ܥܒܪܐ ܓܘ ܒܒܠ، ܒܐܡܪܐ ܝܠܗ، ܒܐܡܪܐ ܝܢܐ ܚܝܬܝ̈ܐ ܕܡܢ ܓܪܒܝܐ ܣܦܝܚ ܠܗ ܒܐܘܪܚܐ ܕܦܪܬ ܥܠ ܒܒܠ. ܬܪ̈ܥܢܐ ܕܡܕܝܢܬܐ ܦܝܫ ܠܗܘܢ ܕܒܝܪ̈ܐ، ܡܠܟܐ ܕܒܒܠ ܘܟܠܗ ܚܝܠܘ̈ܬܐ ܓܪܘܒܐ ܒܟܠܝܐ ܒܟܠ ܡܨܝܬ̈ܐ ܕܐܝܬ ܗܘܐ ܠܗܘܢ ܠܚܡܘܝܐ ܚܐܪܘܬܐ، ܐܠܐ ܠܐ ܡܘܢܬܝ ܠܗܘܢ، ܝܥܢܝ ܕܚܡܝ ܗܘܘ ܠܗ ܡܕܝܢܬܐ. ܗܝܟܠܐ ܘܟܠܗ ܕܘܠܬܐ ܕܐܝܬ ܗܘܐ ܠܗܘܢ ܒܚܫܒܐ ܝܗܘܐ ܐܘܦ ܩܝܡܝܬ̈ܐ ܕܡܪܕܘܟ ܐܠܗܐ ܕܒܒܠܝ̈ܐ ܕܐܝܬ ܗܘܐ ܩܪܡܬܐ ܒܕܗܒܐ ܘܟܐܦܐ ܛܝܡܢܐ، ܦܝܫܐ ܝܠܗ ܣܠܝܒܬܐ. ܒܚܙܝܐ ܝܬܘܢ ܠܐܟܐ ܡܠܟ ܓܝܘܪܓܝܣ ܡܕܟܘܪܐ ܝܠܗ ܥܠ ܩܝܡܬܐ ܕܡܪܕܘܟ، ܘܐܡܪܐ ܝܗܘܐ ܩܝܡܬܐ، ܐܘܦ ܣܦܪ̈ܐ ܡܢ ܟܬܒܐ ܩܕܝܫܐ ܡܕܟܘܪܐ ܝܢܐ ܥܠ ܕܐܝܐ ܩܝܡܬܐ، ܥܕܢܐ ܕܕܢܝܐܝܠ ܘܒܪܘܟ، ܐܢܝ ܕܝܠܗ ܡܢ ܥܬܝܩܬܐ، ܕܐܟܝ ܡܚܕܪܝ ܗܘܘ ܠܗ ܐܝܐ ܩܝܡܬܐ ܡܢܝܗܝ، ܘܗܡܙܡܝ ܗܘܘ، ܘܙܝܚܝ ܗܘܘ ܠܗ ܓܘ ܡܕܝܢܬܐ ܕܒܒܠ ܘܚܫܒܝ ܗܘܘ ܐܝܐ ܩܝܡܬܐ ܒܬ ܢܛܪܢ. ܐܝܢܐ ܦܪܡܝ ܠܢ ܗܕܝܐ ܡܢ ܚܕ ܕܘܟܬܐ، ܣܒܒ ܠܐ ܒܥܝܢ ܥܒܪܢ ܓܘ، ܣܒܒ ܢܝܫܐ ܕܝܢ ܠܐ ܝܠܗ ܕܗܡܙܡܢ ܒܣ ܡܘܬܒܐ ܓܘ ܡܠܟܘܬܐ ܒܒܠܝܬܐ. ܐܢܐ ܢܝܫܐ ܕܝܝ ܕܡܕܥܢ ܡܘܬܒܐ ܓܘ ܐܬܘܪ ܒܓܢܗ. ܘܡܕܥܪܚ ܓܘܘܒ ܩܐ ܕܐܢܝ ܕܐܡܪܝ ܐܬܘܪ̈ܝܐ ܣܓܕܝ ܗܘܘ ܠܚܕ ܐܠܗܐ ܘܚܕ ܐܠܗܐ ܣܓܕܝ ܗܘܘ ܘܠܐ ܣܓܕܝ ܗܘܘ ܠܨܢܡ̈ܐ ܘܐܢܝ ܡܢܕܝܢ̈ܐ. ܐܕܝܘܡ ܡܙܒܛܚ ܠܗ ܘܡܕܥܚ ܠܗ ܕܐܢ ܐܬܘܪ̈ܝܐ ܕܡܓܕ ܝܗܘܐ ܗܕܟ، ܡܢ ܟܬܝܒ̈ܬܐ ܕܒܢܝ̈ ܐܘܡܬܢ ܐܬܘܪ̈ܝܐ ܡܘܚܒ̈ܐ. ܡܢܕܪܫ ܒܕ ܕܥܪܚ ܠܟܬܒܐ ܕܡܠܟ ܓܝܘܪܓܝܣ، ܗܘ ܕܝܠܗ ܗܡܙܘܡܐ ܥܠ ܫܡܐ ܕܐܫܘܪܝܘܬܐ، ܗܝ ܕܗܘܡܙܡ ܠܢ ܒܣܗ. ܡܠܟ ܓܝܘܪܓܝܣ ܣܙܓܘܪܐ ܝܠܗ ܕܐܚܢܢ ܝܘܚ ܫܡܝ̈ܐ، ܝܥܢܝ ܡܢ ܣܡ ܒܪܘܢܐ ܕܢܘܚ ܝܘܚ ܦܠܝܛܐ، ܘܫܡܐ ܕܐܪܥܐ ܕܐܬܘܪ ܦܝܫܠܗ ܡܘܬܝܬܐ ܒܫܡܐ ܕܐܫܘܪ ܕܝܗܘܐ ܒܪܘܢܐ ܕܣܡ، ܠܐ ܝܗܘܐ ܒܫܡܐ ܕܐܠܗܐ ܐܫܘܪ. ܚܪܬܐ ܗܘ ܫܡܐ ܫܩܝܠ ܠܗܘܢ، ܡܘܬܒ ܠܗܘܢ ܠܚܕ ܡܢ ܫܡܢ̈ܐ ܕܝܗ، mythological figure ܩܡ ܩܪܝ ܠܗ ܐܫܘܪ. ܡܢ ܩܕܡܝܬܐ ܐܫܘܪ didn't exist. ܐܝܟ ܕܝܢܐ ܡܚܙܘܝܐ ܠܘܚ̈ܐ ܒܒܠܝ̈ܐ، ܐܘܦ ܙܐ ܦܐܪܐ ܣܪܡܣ ܗܡܙܘܡܐ ܝܠܗ ܒܣܗ، ܐܡܪܐ ܐܢܝ ܐܠܗ̈ܐ ܙܥܘܪ̈ܐ ܒܩܪܝܘ ܠܗ ܒܐܬܝܐ ܝܢܐ ܚܪܬܐ. So ܐܢ ܐܫܘܪ did exist after while, that mean it's not God. ܐܢ ܝܠܗ، ܐܢ ܐܫܘܪ، ܐܝܟ ܕܝܢܐ ܐܡܪܐ ܝܠܗ ܐܠܗܐ ܕܐܬܐ ܠܗ ܠܐܝܬܘܬܐ ܒܬܪ ܚܕ ܥܕܢܐ ܐܚܪܢܐ، ܒܬܪ ܚܕ ܥܕܢܐ ܟܪܝܬܐ، ܗܘ ܐܠܗܐ ܕܐܝܬ ܠܗ ܫܪܝܬܐ ܘܦܪܩܬܐ ܘܐܝܬ ܗܘܐ ܥܕܢܐ ܠܝܬ ܗܘܐ، ܘܢܦܠܐ ܝܠܗ ܐܬܝܬܐ ܕܐܘܐ ܐܠܗܐ ܓܘ ܥܕܢܐ ܕܒܪܢܫܐ ܐܝ ܕܝܠܗ ܩܘܝܣܬܐ. So ܐܝܐ ܟܠܗ ܡܙܒܘܛܐ ܕܠܐ ܝܠܗ ܐܠܗܐ ܫܪܝܪܐ، ܝܠܗ ܚܕ mythological figure، ܝܠܗ ܚܕ شخص أسطوري، ܝܢ ܚܕ إله أسطوري ܕܝܢܐ ܐܬܘܪ̈ܝܐ ܥܒܝܕܐ ܩܐ ܓܢܝܗܝ. ܒܚܫܒܐ ܝܗܘܐ ܐܠܗܐ ܕܦܠܫܐ، ܘܒܩܪܝܐ ܝܢܐ ܚܕ ܓܗܐ ܒܪܘܢܐ، ܘܒܩܪܝܐ ܝܢܐ ܠܥܫܬܪ ܝܡܐ، ܘܒܩܪܝܐ ܝܢܐ ܠܐܢܫܪ ܒܒܐ، ܘܐܢܝ ܒܕ ܐܬܝ ܒܬܪ ܕܐܝܐ lecture ܒܓܘܒܢ، ܕܐܟܝ ܡܕܡܘܝܐ ܝܢܐ ܬܠܝܬܝܘܬܐ ܩܕܝܫܬܐ ܠܕܐܢܝ ܐܠܗ̈ܐ ܕܨܢܡ̈ܐ ܕܝܗ ܘܕܝܢܐ ܥܒܝܕܐ ܒܐܝܕܐ ܕܒܪܢܫܐ ܘܟܬܝܒܐ ܒܐܝܕܐ ܕܒܪܢܫܐ. So، ܫܡܐ ܕܐܫܘܪ ܒܐܬܝܐ ܝܠܗ ܡܢ ܠܫܢܐ ܫܘܡܪܝܐ، ܐܝܟ ܕܝܠܗ ܒܐܡܪܐ ܡܠܟ ܓܝܘܪܓܝܣ، ܗܘ ܕܝܠܗ ܐܘܨܪ ܒܩܪܝܐ ܝܢܐ، ܘܒܐܡܪܐ ܐܗܐ ܡܕܘܥܐ ܝܠܗ ܥܠ ܕܘܟܢ̈ܐ ܩܐ ܡܦܪܝܬܐ ܕܐܗܐ ܐܬܪܐ ܕܝܠܗ ܕܐܬܘܪ̈ܝܐ. ܝܥܢܝ ܡܕܘܥܐ، ܝܥܢܝ ܫܡܐ ܕܐܫܘܪ ܒܐܬܝܐ ܝܠܗ، ܡܥܢܝܐ ܝܠܗ ܥܠ ܐܬܪܐ ܕܝܗܘܐ ܐܢܝ ܐܢܫ̈ܐ ܒܚܝܐ ܓܘܗ ܐܝܟ ܐܬܘܪ̈ܝܐ، ܝܥܢܝ they belong to this land، ܝܥܢܝ ܐܢܝ ܐܢܫ̈ܐ ܕܐܘܐ ܐܬܪܐ ܝܢܐ، ܐܬܪܢܝܐ ܐܡܪܚ ܠܗܘܢ. ܐܝܐ ܐܪܥܐ ܕܝܗܝ ܝܠܗ، ܕܐܢܝ ܐܢܫ̈ܐ ܝܠܗ. So ܡܢ ܬܡܐ ܝܠܗ ܒܐܬܝܐ، ܘܐܬܝ ܒܐܡܪܐ ܦܪܫܘ ܝܠܗ ܐܠܗ ܒܫܒܩܐ ܝܠܗ ܫܘܪ، ܘܒܐܡܪܐ ܝܠܗ ܫܘܪ ܝܥܢܝ ܫܘܪܝܐ، ܘܫܘܪܝܐ ܠܐܟܐ ܒܐܬܝܐ ܝܠܗ ܫܘܪ. ܫܘܪ ܝܥܢܝ ܫܘܪ، ܚܕ. ܒܐܬܝܐ ܝܠܗ ܒܠܫܢܐ ܥܒܪܝܐ ܙܐ ܫܘܪܐ، ܝܥܢܝ ܝܠܐ ܙܥܘܪܐ ܚܕܝܐ. ܐܘܦܢ ܝܠܗ ܡܥܢܝܐ ܫܘܪܝܐ، ܠܐ ܝܠܗ ܡܥܢܝܐ، ܠܐ ܝܠܗ ܚܕ ܡܢ ܫܡܢ̈ܐ ܕܐܠܗܐ ܫܘܪܝܐ. ܗܘ ܐܠܗܐ ܕܐܝܬ ܠܗ ܫܪܝܬܐ، ܗܘ ܠܐ ܝܠܗ ܐܠܗܐ actually. ܐܚܢܢ ܠܐ ܗܡܢܚ ܒܗܕܟܐ attribute، صفة ܕܐܝܬ ܠܗ ܫܘܪܝܐ. ܗܘ ܐܠܗܐ ܕܐܝܬ ܠܗ ܫܘܪܝܐ ܐܝܬ ܠܗ ܦܪܩܬܐ، ܝܥܢܝ ܐܝܬ ܠܗ ܚܬܡܬܐ، ܐܝܬ ܠܗ ܫܪܝܬܐ، ܐܝܬ ܠܗ ܦܪܩܬܐ. ܐܚܢܢ ܐܠܗܐ ܕܝܢ ܠܝܬ ܠܗ ܠܐ ܫܘܪܝܐ ܘܠܐ ܦܪܩܬܐ. ܒܝܗ ܟܠ ܡܢܕܝ ܦܝܫ ܠܗܘܢ ܥܒܝܕܐ، ܐܘܢ ܐܝܬ ܗܘܐ ܡܢ ܩܕܡ ܕܒܪܐ ܗܘܐ ܥܠܡܐ ܘܡܢ ܩܕܡ ܒܪܐ ܗܘܐ ܒܪܢܫܐ. ܘܠܐ ܝܗܘܐ ܥܒܝܕܐ ܒܐܝܕܐ ܕܒܪܢܫܐ، ܠܐ ܝܗܘܐ ܒܪܢܫܐ ܩܡ ܥܒܕ ܠܗ ܐܠܗܐ. ܐܠܗܐ ܥܒܕ ܠܗ ܠܒܪܢܫܐ ܓܘ ܟܪܣܛܝܢܘܬܐ ܐܚܢܢ ܕܐܟܝ ܓܫܩܚ ܠܗ. So ܒܝܕܥܝܐ ܝܘܚ ܚܒܪܐ ܕܫܘܪ ܠܐܟܐ، ܝܢ ܐܘܨܪ، ܘܐܠܦ ܕܝܢܐ ܒܐܡܪܐ ܝܠܗ ܐܠܦ ܒܠܫܢܐ ܐܟܕܝܐ ܕܝܠܗ ܡܥܢܝܐ البداية ܒܥܝ ܐܡܪܝ. ܡܘܕܝ ܒܝܗ البداية، ܡܘ ܝܠܗ، ܝܥܢܝ ܟܠܗ، okay، ܟܠ ܕܝܠܗ ܫܡܐ ܓܒܪܝܠ ܗܘܐ ܠܗ ܐܠܗܐ. ܐܚܢܢ ܐܝܬ ܠܢ ܪܒܐ ܐܢܫ̈ܐ ܡܘܬܒܐ ܝܢܐ ܒܫܡܢ̈ܐ ܕܒܢܘܢ̈ܐ، ܒܫܡܐ ܕܝܫܘܥ، ܒܫܡܢ̈ܐ ܕܡܝܟܐܝܠ، ܒܫܡܐ ܕܓܒܪܝܠ، ܪܦܐܝܠ، ܐܢܝ ܟܠܗ ܐܣܝܪ̈ܐ ܝܢܐ ܒܐܠܗܐ. ܗܠ ܐܢܝ ܗܘܐ ܠܗܘܢ ܐܠܗ̈ܐ ܚܣ ܠܝ؟ ܠܐ. So، ܐܚܢܢ ܝܕܥܚ ܝܫܘܥ ܡܥܢܝܐ ܝܠܗ ܦܪܘܩܢ. ܗܠ ܐܢܝ ܗܘܐ ܠܗܘܢ ܦܪܘܩܐ؟ ܠܐ. ܒܣ ܝܕܥܚ ܐܝܬ ܚܕ ܦܪܨܘܦܐ، ܡܠܬܐ ܕܐܠܗܐ ܘܕܫܩܠ ܠܗ ܕܘܡܝܐ ܕܪܝܓܐ ܘܦܝܫ ܠܗ ܩܪܝܐ ܡܢ ܡܠܐܟܐ ܝܫܘܥ، ܝܥܢܝ ܝܗܘܫܥ، ܝܥܢܝ ܐܠܗܐ ܦܪܘܩܐ. ܘܒܝܗ ܚܙܐ ܠܢ attribute ܕܐܠܗܐ، ܝܥܢܝ الصفات الإلهية. So، ܚܒܪܐ ܕܫܘܪܝܐ ܝܠܗ ܚܕ ܗܝܟ ܡܥܢܝܐ ܠܝܬ ܠܗ ܘܠܐ ܡܙܒܛܐ ܕܐܫܘܪ ܝܗܘܐ ܐܠܗܐ. Anyway، ܠܝܬ ܠܢ ܓܘ ܐܬܘܪܝܘܬܐ ܠܐ ܣܓܕܝ ܗܘܘ ܐܚܟܝ ܠܚܕ ܐܠܗܐ، ܣܓܕܝ ܗܘܘ ܠܪܒܐ ܐܠܗ̈ܐ ܐܝܟ ܕܝܢܐ ܡܕܟܘܪܐ. ܗܕܝܐ ܒܬ ܥܒܪܚ ܓܘܗ ܟܬܒܐ ܕܡܠܟ ܓܝܘܪܓܝܣ ܥܠ ܬܫܥܝܬܐ ܕܒܝܬ ܢܗܪܝܢ. ܒܐܡܪܐ ܝܠܗ ܗܕܟܐ ܕܒܚܙܝܐ ܝܘܚ ܪܒܐ ܫܡܢ̈ܐ ܐܟܕܝ̈ܐ ܦܝܫܐ ܝܢܐ ܡܘܦܠܚܐ ܒܐܬܘܪ̈ܝܐ، ܐܝܟ ܡܒܝܘܢܐ ܝܗܘܐ ܓܘ ܚܦܪ̈ܝܬܐ ܕܗܝܟܠܐ ܕܐܠܗܬܐ ܥܫܬܪ ܕܒܢܝ ܠܗܘܢ، ܘܡܫܟܘܚܐ ܝܢܐ ܡܐܢ̈ܐ ܡܢܘܩܫܐ ܒܟܬܒܐ ܕܡܠܟܐ ܐܟܕܝܐ ܢܪܡ ܣܝܢ، ܘܡܕܟܘܪܐ ܝܠܗ ܡܠܟܐ ܐܬܘܪܝܐ ܫܡܫ ܐܕܪ ܩܕܡܝܐ، ܕܙܒܢܐ ܕܐܬܘܪ̈ܝܐ ܥܬܝܩܐ ܕܗܝܟܠܐ ܕܥܫܬܪ، ܕܗܘ ܩܡ ܒܢܝ ܠܗ ܗܘ ܩܕܡܝܐ. So ܒܚܙܝܐ ܝܘܚ ܡܢ ܕܐܝܐ ܗܡܙܡܬܐ، ܡܠܟܐ ܕܐܬܘܪ̈ܝܐ ܘܫܡܢ̈ܐ ܕܝܗ ܪܒܐ ܒܐܬܝܐ ܝܢܐ ܡܢ ܠܫܢܐ ܐܟܕܝܐ ܣܘܡܪܝܐ. ܚܪܬܐ ܒܚܙܝܐ ܝܘܚ ܚܕ ܡܢ ܡܠܟ̈ܐ ܕܐܬܘܪ̈ܝܐ ܕܝܠܗ ܡܕܟܘܪܐ، ܕܗܘ ܝܠܗ ܒܢܝܐ ܗܝܟܠܐ ܕܐܠܗܬܐ ܥܫܬܪ، ܐܝ ܕܝܗܘܐ ܐܠܗܬܐ ܕܦܠܫܐ ܘܕܚܘܒܐ ܘܕܫܪܝܚܘܬܐ ܘܕܙܢܝܘܬܐ ܘܡܘܕܝ ܒܥܝܬܘܢ ܩܪܝܬܘܢ ܩܪܝܡܘܢ ܠܗ. ܠܐ ܥܒܕܝ ܠܗ ܐܠܗܬܐ ܕܚܘܒܐ ܘܩܝܢܘܬܐ ܘܠܝܛܡܘ ܐܢܝ ܡܢܕܝܢ̈ܐ. ܐܠܗܬܐ ܕܥܫܬܪ ܝܗܘܐ ܒܝܢܘܣ ܟܐ ܩܪܝ ܠܗ، ܝܗܘܐ ܐܠܗܬܐ ܕܫܪܝܚܘܬܐ، ܝܥܢܝ خلاعة ܘܙܢܝܘܬܐ. ܐܘܦ ܙܐ ܒܕܝܪܐ ܝܠܗ، ܚܪܬܐ ܗܡܙܘܡܐ ܝܠܗ ܒܣ ܕܡܢܝܢܐ ܕܐܠܗ̈ܐ ܕܐܝܬ ܗܘܐ ܓܘ ܐܬܘܪ، ܦܝܕܐܝܠ، ܝܢ ܦܘܕܐܝܠ، ܒܪܘܢܐ ܕܓܒܪܐ ܕܐܢܠܝܠ ܒܝܠ، ܢܝܪܪܝ، ܕܝܗܘܐ 25 ܫܢ̈ܐ، ܒܟܬܒܐ ܝܢܐ ܒܘܬ ܕܝܗ ܘܦܩܕܐ ܝܠܗ، ܝܠܗ ܡܠܟܐ ܕܐܬܘܪ ܛܢܢܐ، ܘܟܐܢܐ ܡܠܟܐ ܡܨܝܢܐ ܒܒܢܝܬܐ ܕܗܝܟܠܐ ܩܐ ܐܠܗܐ ܫܡܫ، ܐܠܗܐ ܢܛܘܪܐ، ܘܐܢܝ ܕܫܡܗ ܦܝܫܐ ܝܠܗ ܟܬܝܒܐ ܠܐܟܐ ܡܢ ܒܬܪ ܟܠܗ ܡܢܝܢܐ ܒܐܬܝܐ ܝܢܐ. So ܒܚܙܝܐ ܝܘܚ ܐܘܐ ܡܠܟܐ ܦܕܐܝܠ ܦܩܕܐ ܝܠܗ ܠܒܢܝܐ ܗܝܟܠܐ ܩܐ ܐܠܗܐ ܫܡܫܐ. ܥܕܢܐ ܕܡܠܟܐ ܐܕܐ ܕܢܝܪܪܝ ܩܕܡܝܐ، ܐܡܪܐ ܝܠܗ ܡܠܟ ܓܝܘܪܓܝܣ، ܒܪܘܢܐ ܕܐܢܢܝܠ ܢܝܪܪܝ، ܕܚܟܡ ܠܗ 25 ܫܢ̈ܐ، ܘܒܢܝ ܠܗ ܪܒܐ ܡܕܝܢܬ̈ܐ. ܐܝ ܒܚܙܝܬܘܢ ܓܘ ܬܫܥܝܬܐ ܕܒܝܬ ܢܗܪܝܢ ܦܬܐ ܕ160، ܐܚܘܢܘ̈ܬܝ، ܐܡܪܐ ܦܩܕܐ ܝܠܗ ܐܕܐ ܕܢܝܪܪܝ ܩܕܡܝܐ ܘܒܐܡܪܐ ܝܠܗ، ܐܕܐ ܕܢܝܪܪܝ ܩܕܡܝܐ ܓܪܫ ܠܗ ܓܝܣܐ ܘܫܡܛ ܠܗ ܠܟܠܗ ܐܢܝ ܐܬܪ̈ܘܬܐ ܕܟܝܫܝܐ ܘܟܘܬܝܐ ܘܠܘܠܝܐ ܘܫܒܘܪܝܐ ܡܢ ܐܬܪܐ ܕܠܘܒܕܘ ܗܠ ܐܬܪܐ ܕܐܠܘܢܬ، ܟܠܗ ܣܢܝܢ̈ܐ ܕܡܠܟܘܬܐ ܕܐܬܘܪ ܟܕ ܫܡܥ ܠܗܘܢ ܠܫܡܝ، ܡܢ ܙܕܘܥܬܝܗܝ ܪܓܕ ܠܗܘܢ ܘܠܐ ܡܨܝ ܠܗܘܢ ܕܟܠܝ ܗܘܘ ܩܡ ܫܠܝܛܐ ܚܝܠܢܐ ܘܐܠܗܐ ܐܢܘ، ܗܘ ܩܕܡܝܐ، ܘܐܠܗܐ ܐܫܘܪ ܬܪܝ، ܐܠܗܐ ܫܡܫ ܬܠܬܐ، ܐܠܗܐ ܐܕܕ ܐܪܒܥܐ، ܘܟܗܢ̈ܐ ܪܒܐ ܕܐܠܗܐ ܕܒܝܠ، ܗܘ ܕܝܗܘܐ ܡܘܓܐ. ܘܚܪܬܐ ܒܪܘܢܗ ܦܕܘܐܝܠ، ܒܪܘܢܐ ܕܐܘܐ ܡܠܟܐ، ܦܕܘܐܝܠ ܐܘܦ ܗܘ ܡܕܟܘܪܐ ܝܠܗ ܥܠ ܕܐܢܝ ܩܘܡܝܬ̈ܐ، ܘܒܐܡܪܐ ܝܠܗ ܒܥܕܢܐ ܓܪܘܣ ܠܗ ܠܬܚܘܡܐ ܕܐܬܪܐ ܕܐܬܘܪ، ܘܐܗܐ ܚܕ ܡܠܟܐ ܝܗܘܐ ܡܨܝܢܐ ܘܚܝܠܢܐ، ܕܡܨܝ ܠܗ ܕܓܪܘܣ ܠܗ ܐܡܦܪܛܘܪܝܐ ܕܐܬܘܪ̈ܝܐ، ܘܐܢܝ ܚܘܕܬ ܠܗ ܓܘܗ ܠܕܐܢܝ ܠܗܝܟܠܐ ܕܚܪܝܒܐ ܝܗܘܐ ܕܐܠܗܐ ܐܫܘܪ، ܕܡܘܬܝ ܠܗ ܚܕ ܫܬܐܣܬܐ ܩܘܝܬܐ ܡܢ ܒܬܪ ܕܦܪܩ ܠܗ، ܘܡܘܬܝ ܠܗ ܕܟܪܐ ܟܬܝܒܐ ܥܠ ܟܐܦܐ ܩܐ ܕܥܬܝܕ، ܘܐܡܝܪܗ: ܟܠ ܚܕ ܒܕܥܬܝܕ ܡܚܪܘ ܠܐܢܝ ܟܬܝܒ̈ܬܐ ܕܟܪܐ ܕܥܠ ܗܝܟܠܐ ܕܐܫܘܪ، ܐܘܦ ܐܠܗܐ ܢܒܘ، ܘܐܠܗܐ ܒܝܠ، ܘܐܠܗܬܐ ܥܫܬܪ، ܐܘܦ ܐܠܗܬܐ ܓܘܪܐ ܕܐܓܠܘ، ܘܒܬ ܓܫܩܝ ܥܠ ܕܐܗܐ ܐܢܫܐ ܕܥܒܕ ܐܢܝ ܡܢܕܝܢ̈ܐ ܒܟܪܒܐ، ܘܒܬ ܠܝܛܝ ܠܗ ܐܢܝ ܐܠܗ̈ܐ ܟܠܗ ܘܣܢܣܝܠܐ ܕܐܝܬ ܠܗ ܒܬ ܦܝܫܝ ܒܘܪܒܙܐ، ܘܡܘܚܪܘܬܐ ܘܢܘܒܠܬܐ ܒܛܘܦܢܐ ܠܬܠܩܐ ܠܥܠܡ. So ܒܚܙܝܐ ܝܬܘܢ ܠܐܟܐ ܡܠܟܐ ܕܐܬܘܪ̈ܝܐ ܒܬܪ ܕܝܠܗ ܒܢܝܐ ܗܝܟܠܐ ܕܐܢܝ ܐܠܗ̈ܐ، ܡܬܘܝܐ ܝܠܗ ܟܬܒܬܐ ܥܠܗ، ܘܒܪܝܫܐ ܠܘܛܝܬ̈ܐ ܕܐܢܝ ܐܠܗ̈ܐ ܕܟܠ ܡܚܪܒ ܠܗܘܢ، which is ܐܢܝ ܐܠܗ̈ܐ ܦܝܫ ܠܗܘܢ ܕܘܫܕܫ̈ܐ ܘܗܝܟܠܐ ܦܝܫ ܠܗ ܡܘܚܪܒܐ. So ܣܒܒ ܐܢܝ ܬܠܝܩ ܠܗܘܢ ܘܐܢܝ ܕܒܢܝ ܠܗܘܢ ܡܢܕܝ ܚܕܬܐ ܒܪܝܫܐ، ܕܝܠܗ ܫܡܐ ܕܟܪܣܛܝܢܘܬܐ ܘܐܠܗܐ ܫܪܝܪܐ، ܐܘܢ ܝܠܗ ܦܝܫܢܐ ܠܐܒܕ. So ܒܚܙܝܐ ܝܬܘܢ ܠܐܟܐ ܚܕܬܐ ܕتعدد الآلهة، العبادات الوثنية في تعدد الآلهة، ܝܥܢܝ polytheism، ܝܥܢܝ ܚܕܝܬܐ ܕܡܢܝܢܐ ܕܐܠܗ̈ܐ، ܠܐ ܝܗܘܐ ܚܕ ܐܢܐ، ܐܝܟ ܕܐܕܝܘܡ ܝܘܡܐ ܗܡܙܘܡܐ ܝܢܐ ܒܣ ܕܐܫܘܪ ܐܚܟܝ ܘܕܨܢܡ̈ܐ. So ܒܚܙܝܐ ܝܘܚ ܠܐܟܐ ܚܕܬܐ ܕܪܒܐ ܐܠܗ̈ܐ، ܒܣ ܐܢܝ ܕܝܢܐ ܗܡܙܘܡܐ ܘܗܡܘܢܐ ܝܢܐ ܒܐܠܗܐ ܐܫܘܪ، ܠܐ ܡܕܟܪܝ ܠܗܘܢ ܐܢܝ ܐܠܗ̈ܐ ܐܚܪ̈ܢܐ ܣܒܒ ܡܒܝܢܝ ܐܙܚܡܦܐ، ܣܒܒ ܡܒܝܢܝ ܝܢܐ ܣܓܕܢ̈ܐ ܕܐܠܗ̈ܐ ܪܒܐ، ܡܒܝܢܝ ܐܙܚܡܦܐ. So ܒܣ ܡܕܟܪܝ ܚܕ ܐܢܐ ܐܠܗܐ ܐܘܡܬܢܝܐ. ܒܣ ܠܐ ܝܢܐ ܒܝܕܥܝܐ ܐܘ ܐܠܗܐ ܐܘܡܬܢܝܐ ܒܓܢܗ ܠܐ ܡܨܐ ܥܒܕ ܗܝܟ ܡܢܕܝ. ܣܒܒ ܣܢܝܩܐ ܝܠܗ ܠܕܐܢܝ ܟܠܗ ܕܡܟܡܠܝ، ܣܒܒ ܐܘܢ specials ܕܝܗ ܝܗܘܐ ܦܠܫܐ، ܐܚܟܝ ܐܘܐ ܫܘܠܐ ܝܠܗ. ܐܘ ܠܐ ܡܨܐ ܡܙܝܕ ܗܘܐ، ܠܐ ܝܗܘܐ ܐܠܗܐ ܕܩܝܢܘܬܐ، ܠܐ ܝܗܘܐ ܐܠܗܐ ܕܗܘܐ، ܠܐ ܝܗܘܐ ܐܠܗܐ ܕܫܡܝܐ. ܐܘܢ ܦܝܫ ܠܗ ܡܘܬܒܐ ܘܡܘܪܡܐ ܚܪܬܐ ܩܕ ܗܘܐ ܪܫܐ ܕܐܢܝ ܐܠܗ̈ܐ. ܒܣ ܡܢܕܪܫ ܝܗܘܐ اختصاص ܕܝܗ ܝܗܘܐ ܕܦܠܫܐ ܐܚܟܝ. ܐܝܟ ܕܐܝܬ ܗܘܐ ܠܗ ܪܗܘܡܝܐ ܐܠܗܐ ܕܦܠܫܐ ܘܗܢܕܘܝܐ ܐܝܬ ܗܘܐ ܠܗ ܐܢܕܝܪܐ ܐܠܗܐ ܕܦܠܫܐ. So ܠܐ ܝܗܘܐ ܐܚܟܝ ܓܘ ܐܬܘܪ̈ܝܐ ܕܐܬܝ ܐܡܪܝ ܠܢ ܐܘܐ ܝܗܘܐ ܐܠܗܐ ܫܪܝܪܐ. ܘܦܐܪܐ ܣܪܡܣ ܦܪܫܐ ܝܠܗ ܒܝܢ ܐܠܗܐ ܕܥܒܪܝܐ ܘܐܠܗܐ ܕܐܬܘܪܝܐ ܝܠܗ، ܘܐܡܪܐ ܝܠܗ ܠܐ ܢܣܝ، ܐܡܪܐ ܐܝܟ ܕܝܗܘܐ ܐܠܗܐ ܕܝܗܘܐ ܕܥܒܪܝܐ ܝܗܘܐ ܐܠܗܐ ܐܘܡܬܢܝܐ. Actually ܐܠܗܐ ܕܝܗܘܐ ܠܐ ܝܗܘܐ ܐܚܟܝ ܐܠܗܐ ܕܐܘܡܬܐ، ܝܠܗ ܐܠܗܐ ܕܚܝ̈ܐ، ܝܗܒܢܐ ܕܚܝ̈ܐ ܩܐ ܒܪܢܫܐ ܘܡܩܕܫܢܐ ܘܦܪܘܩܐ ܕܒܪܢܫܐ. ܣܒܒ ܡܪܝܐ ܐܠܗܐ ܠܐ ܐܬܐ ܠܗ ܘܓܘܫܡܢܗ ܩܕ ܓܪܘܣ ܠܗ empire، ܐܡܦܪܛܘܪܝܐ ܕܒܢܝ̈ ܝܣܪܝܠ. No, actually ܡܢ ܗܕܟܐ ܝܗܘܕܝ̈ܐ ܬܘܪܩܠ ܠܗܘܢ ܒܝܗ، ܕܚܫܒ ܠܗܘܢ ܐܘܐ ܒܬ ܐܬܐ ܦܪܩ ܠܗܘܢ ܡܢ ܪܗܘܡܝܐ، ܒܣ ܚܙܐ ܠܗܘܢ ܐܢܝ ܩܘܠܐ ܕܦܝܫܐ ܝܗܘܐ ܝܗܒܐ ܩܐܠܗ، ܕܠܐ ܝܗܘܐ ܦܘܪܡܝܗ، ܕܐܘܐ ܐܠܗܐ ܒܬ ܐܬܐ ܗܘܐ ܘܒܠܒܫ ܗܘܐ ܦܓܪܐ، ܒܪܘܢܐ ܕܝܗ، ܡܠܬܐ ܕܝܗ، ܒܠܒܫ ܗܘܐ ܦܓܪܐ، ܘܒܡܝܬ ܗܘܐ ܒܘܬ ܚܛܪ ܕܒܪܢܫܐ ܩܡܘ؟ ܩܕ ܡܗܕܪ ܩܐܠܗ ܡܠܟܘܬܐ ܫܡܝܢܝܬܐ ܕܠܐ ܝܠܗ ܥܠ ܕܐܗܐ ܐܪܥܐ. ܐܢܝ ܟܠܗ ܡܠܟܘ̈ܬܐ ܘܦܘܠܚܢ̈ܐ ܝܢܐ ܐܪ̈ܥܢܝܐ، ܟܠܗ ܐܙܢ̈ܐ ܝܢܐ ܘܬܠܩܢ̈ܐ. So ܐܝܐ ܟܠܗ ܡܙܒܛܐ. ܐܬܘܪ̈ܝܐ ܕܝܠܗ ܡܚܙܘܝܐ ܣܓܕܝ ܗܘܘ ܪܒܐ ܐܠܗ̈ܐ، ܠܐ ܝܗܘܐ ܚܕ ܐܠܗܐ. ܘܐܢܝ ܐܠܗ̈ܐ وتعدد الآلهة، ܝܥܢܝ ܡܢܝܢܐ ܕܐܠܗ̈ܐ ܥܒܪܐ ܝܠܗ ܬܚܘܬ ܫܡܐ ܕܚܢܦܘܬܐ، paganism. ܐܢ ܩܪܝܬܘܢ ܒܘܬ paganism، ܚܕ ܡܢ ܢܘܩܙ̈ܐ ܕܥܒܪܐ ܬܚܘܬ paganism ܝܠܗ تعدد الآلهة، ܣܓܕܬܐ ܕܐܠܗ̈ܐ ܪܒܐ، which is ܐܝܐ ܝܠܗ ܕܐܕܝܘܡ ܝܘܡܐ ܕܝܘܚ ܒܚܙܝܐ، ܝܠܗ ܣܓܕܬܐ ܕܚܢܦܘܬܐ ܐܝܐ. ܒܥܕܢܐ ܕܡܠܟܐ ܬܓܠܬ ܦܠܣܪ، ܩܪܝܬܘܢ ܗܪ ܓܘ ܕܗܘ ܟܬܒܐ ܦܬܐ ܕ164 ܐܚܘܢܘ̈ܬܝ، ܗܡܙܘܡܐ ܝܠܗ ܡܠܟ ܓܝܘܪܓܝܣ ܒܣ ܕܬܓܠܬ ܦܠܣܪ ܗܘ ܕܒܢܝ ܠܗ ܗܝܟܠܐ ܩܐ ܐܠܗ̈ܐ ܪܒܐ. ܒܐܡܪܐ ܒܢܝ ܠܗ ܠܗܝܟܠܐ ܕܐܠܗܬܐ ܥܫܬܪ، ܘܗܝܟܠܐ ܕܡܪܬܘ، ܘܐܠܗܐ ܒܝܠ، ܘܐܢܘ، ܘܐܕܕ، ܘܒܢܝ ܠܗ ܠܒܝܬ ܓܙܐ ܕܐܕܕ ܒܢܝܢܘܐ، ܘܡܚܘܕܕ ܠܗ ܠܟܠܗ ܩܨܪ̈ܐ. ܒܚܙܝܐ ܝܬܘܢ ܠܐܟܐ ܡܠܟܐ ܬܓܠܬ ܦܠܣܪ ܗܘ ܩܕܡܝܐ، ܗܘ ܕܐܘܦ ܟܬܒܐ ܩܕܝܫܐ ܡܕܟܘܪܐ ܝܠܗ، ܡܘ ܝܠܗ ܒܢܝܐ، ܕܐܟܝ ܝܠܗ ܚܕܘܬܐ ܗܝܟܠܐ ܩܐ ܐܠܗ̈ܐ، ܐܘܦ ܓܘ ܡܕܝܢܬܐ ܕܢܝܢܘܐ ܘܟܠܗ ܡܬܥܡܪܢܝܬܐ ܘܐܡܦܪܛܘܪܘܬܐ ܕܐܬܘܪܝܘܬܐ ܩܕ ܣܓܕܝ ܗܘܘ ܠܗܘܢ. ܒܐܡܪܐ ܝܠܗ ܬܓܠܬ ܦܠܣܪ ܓܘ ܚܕ ܡܢ ܦܠܫ̈ܐ ܒܬܪ ܕܝܠܗ ܥܒܪܐ، ܒܐܡܪܐ ܡܕܝܢܬ̈ܐ ܕܡܢ ܐܬܪܐ ܐܚܪܢܐ ܕܢܦܠ ܠܗܘܢ ܬܚܘܬ ܐܩܠܐ ܕܛܘܪ̈ܢܐ ܕܥܝ، ܒܐܡܪܐ ܟܠܗ ܐܢܝ ܡܕܝܢܬ̈ܐ ܕܥܒܕ ܠܝ ܚܪܒܐ ܘܫܩܠ ܠܝ ܡܢܫ̈ܐ ܘܢܘܒܠܐ ܠܝ 25 ܐܠܗ̈ܐ ܘܡܘܬܒ ܠܝ ܓܘ ܗܝܟܠܐ ܕܐܠܗܬܐ ܒܝܠܬ، ܡܘܚܒܬܐ ܕܐܠܗܐ ܐܫܘܪ، ܘܡܘܙܝܕ ܠܝ ܘܡܘܩܘܝ ܠܝ ܠܟܠܗ ܐܡܢ̈ܐ ܘܡܫܬܘܝܬ̈ܐ ܕܡܝ̈ܐ، ܘܢܨܒ ܠܝ ܟܪܡܐ ܘܒܘܣܬܢ̈ܐ ܕܦܐܪ̈ܐ، ܘܚܘܕܬ ܠܝ ܠܗܝܟܠܐ ܬܠܝܚ̈ܐ ܘܡܘܬܒ ܠܝ ܕܟܪܐ ܫܡܫܝ ܐܕܪ ܒܢܝܢܐ ܕܗܝܟܠܐ، ܘܡܘܬܒ ܠܝ ܟܬܝܒ̈ܬܐ ܕܓܢܝ ܠܟܣܠܗ ܐܬܝܢܐ ܕܡܒܪܝ ܕܝܕܥܝ ܐܢܝ ܕܐܢܐ ܝܢܐ ܚܘܕܬܗ ܐܢܝ ܗܝܟܠܐ ܕܐܠܗ̈ܐ. So ܒܚܙܝܐ ܝܬܘܢ ܠܐܟܐ ܬܓܠܬ ܦܠܣܪ ܡܕܟܘܪܐ ܝܠܗ ܒܬܪ ܕܥܒܪܗ ܓܘ ܦܠܫܐ ܪܒܐ، ܒܐܡܪܐ ܡܘܝ ܠܗ 25 ܐܠܗ̈ܐ ܕܡܕܝܢܬ̈ܐ ܘܥܡ̈ܐ ܐܚܪ̈ܢܐ ܡܘܬܒ ܠܗ ܟܣ ܐܩܠܐ ܕܒܟܬܐ ܕܐܫܘܪ، ܣܒܒ ܐܫܘܪ ܝܗܘܐ ܐܘܪܙܐ، so ܐܝܬ ܗܘܐ ܠܗ ܒܟܬܐ، ܘܗܠܒܬ ܡܕܟܘܪܐ ܛܘܪܚ ܓܘܗ ܕܐܫܘܪ ܠܐ ܝܗܘܐ ܐܚܟܝ ܐܝܬ ܗܘܐ ܠܗ ܚܕܐ ܒܟܬܐ، ܐܘܐ ܐܠܗܐ ܐܫܘܪ ܐܝܬ ܗܘܐ ܠܗ ܬܠܬܐ ܒܟܬܬ̈ܐ، ܝܗܘܐ ܫܝܪܘ، ܘܐܣܬܪ ܘܡܢܕܝܢ̈ܐ ܐܚܪ̈ܢܐ. So، ܦܪܡܘܝܚ ܡܢ ܕܐܝܐ ܟܠܗ ܗܕܝܐ، ܟܬܒܐ ܕܡܠܟ ܓܝܘܪܓܝܣ، ܕܐܬܘܪ̈ܝܐ ܠܝܬ ܗܘܐ ܠܗܘܢ ܐܚܟܝ ܚܕ ܐܠܗܐ. ܐܝܟ ܕܐܕܝܘܡ ܝܘܡܐ ܒܚܙܝܐ ܝܘܚ ܒܐܡܪܐ ܠܐ، ܐܚܟܝ ܚܕ ܐܠܗܐ ܟܐ ܣܓܕܝ ܗܘܘ ܐܬܘܪ̈ܝܐ. No، ܥܙܝܙܝ، ܠܐ ܣܓܕܝ ܗܘܘ ܠܚܕ ܐܠܗܐ. ܘܗܕܝ ܐܚܪܢܐ ܡܬܚ ܡܙܒܛܝܬܐ ܕܐܬܘܪ̈ܝܐ ܠܐ ܣܓܕܝ ܗܘܘ ܠܚܕ ܐܠܗܐ ܘܒܬ ܥܒܪܚ ܓܘܗ. ܟܬܒܐ ܕܦܐܪܐ ܣܪܡܣ، ܬܫܥܝܬܐ ܕܣܦܪܝܘܬܐ، ܕܐܬܘܪܝܘܬܐ، ܣܗܡܐ ܩܕܡܝܐ، ܕܘܒܩܐ ܩܕܡܝܐ، ܒܐܡܪܐ ܝܠܗ ܥܠ ܡܢܝܢܐ ܕܐܠܗ̈ܐ ܕܐܬܘܪ̈ܝܐ ܟܐ ܣܓܕܝ ܗܘܘ ܠܗܘܢ. ܒܐܡܪܐ ܝܠܗ، ܦܬܐ ܕ108، ܓܘ ܕܘܒܩܐ ܩܕܡܝܐ ܐܝܟ ܕܐܡܝܪܢ، ܒܐܡܪܐ ܝܠܗ، ܗܕܟܐ ܐܘܦ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܚܕ ܡܢܝܢܐ ܓܘܪܐ ܕܐܠܗ̈ܐ ܓܘ ܡܬܚܐ ܝܪܝܟܐ ܕܙܒܢܐ، ܝܥܢܝ ܩܐ ܥܕܢܐ ܪܒܐ ܪܚܬܐ ܟܐ ܣܓܕܝ ܗܘܘ ܠܐܠܗ̈ܐ ܪܒܐ، ܘܚܕ ܡܪܝܙܬܐ ܘsystem ܐܬܐ ܠܗ ܠܐܝܬܘܬܐ، ܘܐܠܗ̈ܐ ܦܝܫ ܠܗܘܢ ܦܘܠܝܐ ܠܬܠܬ ܣܥܝܬ̈ܐ. ܒܐܡܪܐ ܩܡ ܡܬܝ ܠܗܘܢ ܐܢܝ ܐܠܗ̈ܐ ܚܕ system، ܘܩܡ ܦܠܝ ܠܗܘܢ ܬܠܬ ܣܥܝܬ̈ܐ. ܚܕ، ܐܠܗ̈ܐ ܢܛܘܪ̈ܐ ܕܒܪܩܝܥܐ ܕܦܝܫ ܠܗܘܢ ܡܘܬܒܐ ܬܚܘܬ ܡܕܒܪܢܘܬܐ ܕܐܠܗ̈ܐ ܐܢܘ ܘܐܢܝ، ܘܒܥܡܪܐ ܝܗܘܘ ܓܘ ܦܬܐ ܕܐܪܥܐ، ܘܢܦܠ ܠܗܘܢ ܬܚܘܬ ܬܓܒܪܬܐ ܕܐܠܗܐ ܐܢܠܝܠ ܘܐܠܗܐ ܐܝܐ، ܘܪܫܐ ܕܐܠܗ̈ܐ ܘܥܘܡܩܐ. ܗܕܟܐ ܒܚܙܝܐ ܝܬܘܢ ܐܚܘܢܘ̈ܬܝ، ܦܐܪܐ ܣܪܡܣ ܡܕܟܘܪܐ ܝܠܗ ܓܘ ܐܡܦܪܛܘܪܘܬܐ ܕܐܬܘܪܝܬܐ ܠܝܬ ܗܘܐ ܣܓܕܬܐ ܕܚܕ ܐܠܗܐ. ܗܕܟ ܐܘܦ ܓܢ ܒܘܠܬܝܪ ܡܕܟܘܪܐ ܝܠܗ ܥܠ تاريخ بلاد الرافدين، ܒܐܡܪܐ ܝܠܗ، ܓܘ Mesopotamians، ܓܘ ܒܝܬ ܢܗܪܝܢ ܓܢܗ، ܐܝܬ ܗܘܐ، between ܢܝܢܘܐ ܘܒܒܠ، ܒܐܡܪܐ ܐܝܬ ܗܘܐ ܙܘܕܐ ܡܢ 600 ܐܠܗ̈ܐ، ܐܠܗ̈ܐ ܥܠܝ̈ܐ ܘܬܚܬܝ̈ܐ. ܗܪ exactly ܡܐܟ ܦܐܪܐ ܣܪܡܣ ܕܝܠܗ ܡܕܟܘܪܐ ܕܩܡ ܦܠܝ ܠܗܘܢ، ܩܡ ܥܒܕܝ ܠܗܘܢ ܥܠܝ̈ܐ ܘܬܚܬܝ̈ܐ ܠܣܥܝܬ̈ܐ. ܚܪܬܐ ܒܐܡܪܐ ܝܠܗ ܦܐܪܐ ܣܪܡܣ، ܗܪ ܓܘ ܕܗܘ ܟܬܒܐ، ܥܠ ܣܥܬܐ ܕܟܗܢ̈ܐ ܕܗܝܟܠܐ، ܦܬܐ ܕ44، ܗܡܙܘܡܐ ܝܠܗ ܒܨܠܘܬܐ ܕܡܠܟܐ ܕܐܬܘܪ̈ܝܐ ܩܐ ܐܠܗܬܐ ܥܫܬܪ. ܐܝܟ ܕܝܠܗ ܡܕܟܘܪܐ ܟܠܗ ܨܠܘܬܐ ܠܐܟܐ ܒܐܡܪܐ ܝܠܗ: ܝܐ ܡܠܟܬܐ ܒܪܬܐ ܕܫܡܝܐ، ܠܘܓܢܬܐ ܐܢܬ ܝܘܬ ܩܐ ܢܫ̈ܐ ܝܗܒܠܬܐ ܕܚܝ̈ܐ. So ܒܚܙܝܐ ܝܬܘܢ ܠܐܟܐ ܨܠܘܬܐ ܩܕܡܝܬܐ ܩܐ ܐܠܗܬܐ ܥܫܬܪ، ܘܝܕܥܚ ܐܚܢܢ ܐܠܗܬܐ ܥܫܬܪ ܝܗܘܐ صنم، ܝܗܘܐ ܚܕ ܣܬܘܢܐ ܕܟܐܦܐ، ܡܨܝܬܘܢ ܓܫܩܝܬܘܢ ܫܟܠܐ online، ܒܚܙܝܬܘܢ ܠܗ، ܐܝܬܠܗ ܫܟܠܐ، ܝܠܗ ܕܘܡܝܐ ܕܢܩܒܐ، ܐܝ ܕܩܪܐ ܝܠܗ ܒܝܢܘܣ، ܝܢ ܐܠܗܬܐ ܕالزهرة، كوكب الزهرة بعربي. ܘܐܗܐ ܒܝܢܘܣ، ܝܢ ܐܝܐ ܥܫܬܪ، ܝܗܘܐ ܐܠܗܬܐ ܕܨܝܕܘܢܝ̈ܐ، ܥܫܬܘܪܬ ܒܐܬܝܐ ܝܠܗ ܡܢ ܬܡܐ، ܝܗܘܐ ܐܠܗܬܐ ܕܫܠܝܚܘܬܐ ܘܙܢܝܘܬܐ ܘܩܝܢܘܬܐ. ܘܒܚܙܝܐ ܝܘܚ ܐܝܐ ܐܠܗܬܐ ܥܫܬܪ ܝܗܘܐ ܚܕ ܡܢ ܒܟܬܬ̈ܐ ܕܐܫܘܪ، ܐܠܗܐ ܕܐܬܘܪ̈ܝܐ. ܚܪܬܐ، ܚܕܐ ܨܠܘܬܐ ܐܚܪܬܐ ܡܕܟܘܪܐ ܝܠܗ ܦܐܪܐ ܣܪܡܣ، ܡܢܕܪܫ ܡܢ ܡܠܟܐ ܕܐܬܘܪ̈ܝܐ، ܨܠܘܬܐ ܩܐ ܐܠܗܬܐ ܥܫܬܪ، ܩܒܠ ܨܠܘܬܝ ܥܫܬܪ، ܙܪܒܢܬܐ ܘܐܢܐ ܡܢܕܝܢ̈ܐ، ܕܝܠܗ ܟܬܝܒܐ ܓܘ، ܠܐ ܝܠܗ ܣܢܝܩܬܐ ܐܢܐ ܗܡܙܡ ܘܠܐ ܩܪܢ ܠܗ. ܐܘܦ ܙܐ ܦܐܪܐ ܣܪܡܣ ܠܐܟܐ ܡܕܟܘܪܐ ܝܠܗ ܒܝܠ ܐܠܗܐ ܐܘܡܬܢܝܐ ܕܥܒܪܝܐ ܘܐܠܗܐ ܐܘܡܬܢܝܐ ܕܐܬܘܪܝܐ ܘܦܪܫܐ ܝܠܗ ܒܝܢܬܗ، ܠܐ ܝܠܗ ܒܐܡܪܐ ܝܠܗ ܐܘܐ ܐܠܗܐ ܕܣܓܕܚ ܠܗ ܐܫܘܪ ܝܠܗ ܗܘ ܐܠܗܐ ܫܪܝܪܐ ܕܐܕܝܘܡ ܝܘܡܐ ܕܚ ܒܣܓܕܢ. ܠܐ، ܠܐ ܝܠܗ، it's not the same، ܠܐ ܝܠܗ نفس الآلهة. ܘܠܐ ܦܐܪܐ ܣܪܡܣ ܒܐܡܪܐ ܐܫܘܪ ܪܫܐ ܕܐܠܗ̈ܐ، ܝܥܢܝ ܐܝܬ ܗܘܐ ܐܠܗ̈ܐ ܐܚܪ̈ܢܐ ܡܢܗ ܡܥܕܪܢܐ، ܣܒܒ ܠܐ ܝܠܗ ܐܠܗܐ ܫܪܝܪܐ، ܘܐܠܗܐ ܐܘܡܬܢܝܐ ܕܐܬܘܪ̈ܝܐ ܝܗܘܐ. ܐܝܟ ܕܝܗܘܐ ܝܗܘܐ ܝܢ ܐܠܗܐ ܐܘܡܬܢܝܐ ܕܝܗܘܕܝ̈ܐ. ܐܠܗܐ ܐܫܘܪ ܟܐ ܢܦܠ ܗܘܐ ܩܡ ܩܝܫܘܢ ܕܦܠܫܐ. So ܫܘܠܐ ܕܐܠܗܐ ܐܫܘܪ ܡܘܕܝ ܝܗܘܐ؟ ܐܝܓܗ ܕܦܠܛܝ ܗܘܘ ܦܠܫܐ، ܐܘܢܝ على أساس ܦܠܛ ܗܘܐ ܩܡܘ ܠܦܠܫܐ. ܘܗܠܒܬ ܐܠܗܐ ܐܫܘܪ ܠܐ ܝܠܗ ܐܠܗܐ ܠܐ ܡܬܚܙܝܢܐ، ܣܒܒ ܐܝܬܠܗ صنم ܐܘܦ ܐܘܢ، ܝܠܗ ܐܘܐ ܢܫܪܐ ܕܐܬܘܪ ܕܡܬܐ ܠܗ ܓܘ ܒܝܕܩ ܕܐܬܘܪ، ܗܘ ܕܝܠܗ ܐܘܪܙܐ ܒܕܪܝܐ ܓܪܐ ܘܐܝܬ ܓܠܘܠܘܬܐ ܕܫܡܫܐ ܒܬܪ ܚܨܗ. So ܐܘܐ ܝܗܘܐ ܐܠܗܐ ܐܫܘܪ ܕܐܬܘܪ̈ܝܐ. So ܐܝܬܠܗ صنم، ܚܕ idols، ܕܝܡܬܝ ܗܘܐ ܠܗ ܩܕ ܣܓܕܝ ܗܘܘ، ܡܣܓܕܝ ܗܘܘ ܠܗ ܐܝܟ ܟܘܟܒܐ. ܕܐܝܬܘܢ ܕܐܟܝ. ܚܕܐ ܨܠܘܬܐ ܐܚܪܬܐ ܕܣܢܚܝܪܘ ܡܠܟܐ ܩܐ ܐܠܗܐ ܐܫܘܪ ܐܘܦ ܐܘܢ ܒܩܪܝܐ ܝܠܗ، ܘܠܐܠܗ̈ܐ ܐܚܪ̈ܢܐ ܡܢܗ. So ܠܐ ܝܠܗ ܒܓܢܗ ܨܠܘܝܐ ܦܐܬܐ ܕ46، ܗܪ ܡܢ ܓܘ ܕܗܘ ܟܬܒܐ. ܐܘܦ ܙܐ ܡܕܟܘܪܐ ܝܠܗ ܦܐܪܐ ܕܣܪܡܣ ܥܠ ܡܪܐ ܒܥܕܢܐ ܕܐܒܓܪ ܘܟܡܐ ܩܕܡܝܐ ܡܠܟܐ ܕܐܘܪܗܝ، ܡܠܟܐ ܕܐܬܘܪ، ܕܝܠܗ ܒܩܪܝܐ، ܒܐܡܪܐ ܝܠܗ ܒܥܕܢܗ ܐܬܘܪ̈ܝܐ ܟܐ ܣܓܕܝ ܗܘܘ، ܒܐܡܪܐ ܒܥܕܢܗ ܡܠܟܐ ܐܒܓܪ ܟܐ ܣܓܕ ܗܘܐ ܠܥܫܬܘܪܬ، صنم ܕܥܫܬܪ. ܒܐܡܪܐ ܝܠܗ ܓܘ ܟܬܒܐ ܕܝܗ ܦܐܬܐ ܕ106، ܒܐܡܪܐ ܒܝܘܡܢ̈ܐ ܕܡܪܝ ܐܕܝ، ܒܢܝ̈ ܐܘܪܗܝ ܟܐ ܣܓܕܝ ܗܘܘ ܠܐܠܗܬܐ ܥܫܬܪ ܒܫܒܒܘܬܐ ܕܗܝܟܠܗ ܓܘܪܐ. So ܡܚܙܘܝܐ ܝܠܗ ܠܐܟܐ ܦܐܪܐ ܕܣܪܡܣ ܪܒܐ ܒܫܟܪܐ، ܕܥܕܢܐ ܕܡܠܟܐ ܐܒܓܪ ܘܟܡܐ، ܐܬܘܪ̈ܝܐ ܠܐ ܝܕܥܝ ܗܘܘ ܠܐܠܗܐ، ܕܩܘܒܠ ܠܗܘܢ ܠܝܕܥܬܐ ܕܐܠܗܐ. ܗܕܝܐ ܒܬ ܐܡܪܝܬܘܢ ܗܡ ܕܐܟܝ ܐܬܘܪ̈ܝܐ ܩܒܠ ܠܗܘܢ، ܗܘܡܢ ܠܗܘܢ، ܘܬܘܒ ܠܗܘܢ ܓܘ ܡܩܪܘܬܐ ܕܝܘܢܢ ܢܒܝܐ ܟܕ ܐܬܐ ܠܐܬܘܪ. ܐܝܢ ܝܠܗ ܚܕ حلقة ܒܓܢܗ ܒܓܘܒܢ ܠܗ ܟܠܗ، ܡܚܙܢ ܠܘܟܘܢ ܕܐܟܝ ܝܢܐ ܗܡܘܢܐ ܒܢܝ̈ ܐܬܘܪ ܒܐܠܗܐ ܫܪܝܪܐ، ܐܠܗܐ ܕܝܣܪܝܠ ܫܪܝܪܐ، ܣܒܒ ܝܕܥ ܠܗܘܢ ܐܘܐ ܝܠܗ ܐܠܗܐ ܫܪܝܪܐ، ܠܐ ܝܗܘܐ ܐܢܐ ܨܢܡ̈ܐ ܕܝܗ ܕܝܢܐ ܒܣܓܕܐ ܐܠܗ ܘܗܝܟܠܐ ܕܝܗ ܕܡܠܟܐ، ܟܠ ܥܕܢܐ ܒܚܙܝܐ ܚܕ ܡܠܟܐ ܚܕܘܬܐ ܝܠܗ، ܡܚܕܘܬܐ ܝܠܗ ܐܢܐ ܗܝܟܠܐ ܘܡܬܘܝܐ ܝܠܗ ܫܡܐ ܬܡܐ ܥܠ ܕܟܪܐ ܕܗܘ ܡܠܟܐ، ܒܐܡܪܐ ܩܕ ܐܬܐ ܗܘ ܕܒܬܪܗ ܚܙܡܘܢ ܥܒܝܕܐ. So ܟܠܗ ܦܠܚܐ ܩܐ ܚܩܪܐ ܕܓܢܗ، ܒܚܙܝܐ ܝܘܚ ܪܒܐ ܚܩܪܐ ܘܒܛܝܠܘܬܐ. ܠܐܟܐ ܐܘܦ ܙܐ ܟܘܪܫ ܒܢܝܡܝܢ ܥܠ ܓܘ ܟܬܒܐ ܕܡܫܬܐܠܢܘܬܐ ܒܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ، ܒܫܢܬܐ 1979، ܒܛܗܪܢ ܐܝܪܢ ܦܝܫܬܐ ܝܠܗ ܛܒܥܬܐ، ܒܐܡܪܐ ܝܠܗ ܐܬܘܪ̈ܝܐ ܩܘܒܠ ܠܗܘܢ ܠܟܪܣܛܝܢܘܬܐ، ܗܝ ܕܡܢ ܥܕܢܐ ܕܐܒܓܪ ܐܘܟܡܐ ܫܠܝܛܐ ܕܐܬܘܪ، ܘܩܘܒܠ ܠܗܘܢ ܗܘܐ ܠܗܘܢ ܟܪ̈ܣܛܝܢܐ ܒܘܫ ܫܪܝܪ̈ܐ ܘܡܫܚܕܢ̈ܐ ܒܘܫ ܚܝܠܢ̈ܐ. So ܠܐܟܐ ܒܚܙܝܐ ܝܘܚ ܐܬܘܪ̈ܝܐ ܠܐ ܝܕܥܝ ܗܘܘ ܠܐܠܗܐ ܫܪܝܪܐ، ܘܠܐ ܐܝܬ ܗܘܐ ܠܗܘܢ علاقة ܒܝܗ، ܘܩܘܒܠ ܠܗܘܢ ܠܝܕܥܬܐ ܕܐܠܗܐ ܫܪܝܪܐ. ܚܪܬܐ ܒܡܕܟܘܪܐ ܝܠܗ ܐܘܦ ܒܝܬ ܒܢܝܡܝܢ ܐܪܣܢܝܣ ܥܠ ܣܘܥܪܢܐ ܕܐܬܘܪܝܘܬܐ، ܐܗܐ ܟܬܒܐ ܕܫܡܗ ܣܘܥܪܢܐ ܕܐܬܘܪܝܘܬܐ، ܛܒܝܥܐ ܝܠܗ ܒܛܗܪܢ 1954، ܫܪܘܝܐ ܝܠܗ ܟܬܒܐ ܕܝܗ ܦܐܬܐ ܕܬܠܬܐ، ܒܐܡܪܐ ܝܠܗ ܫܡܐ ܕܐܗܐ ܝܠܗ ܐܬܘܪ̈ܝܐ ܚܢܦ̈ܐ، ܒܐܡܪܐ ܐܬܘܪ̈ܝܐ ܡܢ ܩܕܡ ܕܩܒܠܝ ܗܘܘ ܠܟܪܣܛܝܢܘܬܐ، ܟܐ ܣܓܕܝ ܗܘܘ ܠܪܒܐ ܐܠܗ̈ܐ ܒܨܢܡ̈ܐ ܦܪ̈ܝܫܐ، ܗܘ ܕܝܗܘܐ ܐܠܗ̈ܐ ܒܘܫ ܓܘܪ̈ܐ ܘܩܕܡܝ̈ܐ ܕܦܝܫܐ ܝܗܘܐ ܩܪܝܐ ܐܫܘܪ، ܒܐܡܪܐ ܗܘ ܩܕܡܝܐ ܕܝܗ ܐܫܘܪ ܝܗܘܐ، ܘܐܠܗ̈ܐ ܕܒܝܠ ܘܡܪܕܘܟ ܘܢܒܘ ܘܢܪܓܠ ܘܬܡܘܙ ܘܥܫܬܪ ܕܦܝܫܐ ܝܗܘܘ ܡܘܬܒܐ ܒܕܪܓܐ ܬܪܝܢܐ، ܘܐܠܗܐ ܕܢܪܓܠ ܕܐܝܬ ܗܘܐ ܠܗ ܒܕܘܡܝܐ ܘܨܢܡ، ܝܥܢܝ ܐܝܬ ܗܘܐ ܠܗ تمثال. ܘܒܕܝܪܐ ܝܠܗ ܒܐܡܪܐ، ܗܕܝܐ ܐܢܝ ܕܝܢܐ ܦܝܫܐ ܡܢ ܐܬܘܪ̈ܝܐ ܕܝܢܐ ܝܙܝܕܝ̈ܐ، ܕܚܕ ܡܢ ܐܠܗ̈ܐ ܕܝܠܗ ܦܝܫܐ ܡܢ ܣܓܕܬܐ ܕܐܢܝ ܕܝܠܗ ܡܠܟ ܛܐܘܣ، ܗܘ ܛܐܘܣ ܕܣܓܕܝ ܠܗ، ܒܐܡܪܐ ܐܘܦ ܗܘ ܝܗܘܐ ܐܠܗܐ ܬܡܘܙ. ܗܠ ܐܕܝܘܡ ܝܘܡܐ ܥܘܗܕܢܐ ܦܝܫܐ ܝܠܗ ܥܒܝܕܐ ܘܕܒܝܩܐ ܝܢܐ ܒܝܗ ܓܘ، ܕܒܝܩܐ ܝܢܐ ܒܝܗ ܝܙܝܕܝ̈ܐ. So ܒܚܙܝܐ ܝܘܚ ܠܐܟܐ ܐܚܘܢܘ̈ܬܝ، ܣܓܕܬܐ ܕܐܠܗܐ ܫܪܝܪܬܐ ܠܝܬ ܗܘܐ ܓܘ ܡܕܝܢܬܐ ܕܐܬܘܪ. So ܐܝܐ ܗܡܙܡܬܐ ܠܐ ܝܠܗ ܐܚܟܝ ܩܐ ܕܐܢܝ ܕܝܢܐ ܗܡܙܘܡܐ ܒܣ ܕܐܠܗܐ ܐܫܘܪ، ܩܐ ܕܐܢܝ ܩܠܝܪ̈ܝܩܢ ܙܐ ܕܝܢܐ ܒܟܠܝܐ ܥܠ podium ܒܐܡܪܐ ܐܬܘܪ̈ܝܐ ܗܡܢܝ ܗܘܘ ܒܚܕ ܐܠܗܐ. So ܦܪܦܘܠܢ ܒܝܘܟܘܢ ܐܚܘܢܘ̈ܬܝ، ܟܬܒܐ ܩܕܝܫܐ ܡܚܙܘܝܐ ܝܠܗ obvious، ܝܥܢܝ ܪܒܐ ܒܫܟܪܐ ܡܚܙܘܝܐ ܝܠܗ ܐܬܘܪ̈ܝܐ ܠܐ ܗܡܢܝ ܗܘܘ ܒܚܕ ܐܠܗܐ. ܘܐܢܐ ܠܐ ܫܩܠ ܗܝܟ ܡܢܕܝ ܡܢ ܟܬܒܐ ܩܕܝܫܐ، ܣܒܒ ܐܢܐ ܗܡܙܘܡܐ ܡܢ ܕܐܢܝ ܕܠܐ ܗܡܢܝ ܒܥܬܝܩܬܐ، ܘܐܝܢ ܒܓܘܒܢ ܠܗ ܘܒܡܙܒܛܚ ܠܗ ܩܡܘ ܟܬܒܐ ܩܕܝܫܐ ܟܠܗ ܝܠܗ ܢܦܝܚܐ ܒܪܘܚܐ ܕܩܘܕܫܐ ܘܡܢ ܐܠܗܐ ܝܠܗ. ܡܚܙܘܝܐ ܝܠܗ ܟܬܒܐ ܩܕܝܫܐ ܟܠܗ ܐܢܝ ܐܠܗ̈ܐ، ܡܚܙܘܝܐ ܝܠܗ ܟܬܒܐ ܩܕܝܫܐ ܐܬܘܪ̈ܝܐ ܟܐ ܣܓܕܝ ܗܘܘ ܠܢܣܪܘܟ، ܚܕ ܡܢ ܐܠܗ̈ܐ ܕܝܗ، ܗܘ ܕܝܠܗ ܢܫܪܐ، ܗܘ ܕܝܠܗ ܐܬܐ ܕܐܫܘܪ ܕܝܬܘܢ ܒܚܙܝܐ، ܕܝܠܗ ܥܠ ܨܘܪܬܐ ܕܢܫܪܐ، ܕܝܠܗ ܓܘܠܦܢܐ ܒܪܚܨܐ ܒܕܘܡܝܐ ܕܐܘܪܙܐ، ܘܓܠܘܠܘܬܐ ܕܫܡܫܐ ܒܪܚܨܐ، ܗܘ ܝܗܘܐ ܢܣܪܘܟ. ܒܐܡܪܐ ܬܡܐ ܥܒܪܗ ܡܠܟܐ ܣܢܚܝܪܘ، ܥܒܪܗ ܡܢ ܒܬܪ ܕܡܪܝܐ ܐܠܗܐ ܩܡ ܡܚܝ ܠܗ 185,000 ܡܢ ܚܝܠܘ̈ܬܐ ܕܐܬܘܪ̈ܝܐ، ܕܥܪܗ ܡܠܟܐ ܣܢܚܝܪܘ، ܥܒܪܗ ܓܘ ܗܝܟܠܐ ܕܐܠܗ̈ܐ ܢܣܪܘܟ. So ܠܐ ܐܡܝܪܗ ܓܘ ܗܝܟܠܐ ܕܝܝ ܐܢܐ ܐܠܗܐ ܫܪܝܪܐ، ܥܒܪܗ ܓܘ ܗܝܟܠܐ ܕܐܠܗܐ ܕܝܗ ܐܘܢ، ܗܘ ܕܣܓܕ ܗܘܐ ܠܗ، ܢܣܪܘܟ ܝܗܘܐ. ܐܘܐ ܝܠܗ، ܚܕ ܡܢܗ ܝܠܗ ܐܘܐ ܐܫܘܪ. ܘܒܐܡܪܐ ܬܡܐ، ܐܬܐ ܠܗ ܠܩܛ ܠܗ ܡܠܟܐ ܐܫܘܪ ܒܝܕ ܒܢܘܢ̈ܐ. ܗܠܒܬ ܐܚܢܢ ܚܝܢ̈ܐ ܗܡܫܐ ܡܢ ܓܘܢ ܟܐ ܦܠܛܝ. So I'm not surprised، ܐܕܪܡܠܟ ܘܫܪܣܪ ܩܛܠܝ ܠܗ. ܒܐܡܪܐ ܩܡܘ، ܬܫܥܝܬܐ ܡܚܙܘܝܐ ܝܠܗ ܒܐܡܪܐ ܩܡܘ ܩܡ ܩܛܠܝ ܠܗ ܡܠܟܐ ܐܫܘܪ. ܣܒܒ ܒܐܡܪܐ ܠܐ ܝܗܒܐ ܠܗ ܡܠܟܘܬܐ ܩܐ ܠܩܡܝܐ ܘܠܐ ܩܐ ܣܪܚܕܘܢ، ܗܘ ܕܒܥܕܢܐ ܗܘܐ ܠܗ ܒܥܘܬܐ ܕܢܝܢܘܝ̈ܐ، ܐܚܘܢܘ̈ܬܝ. ܒܥܕܢܐ ܕܡܠܟܐ ܣܪܚܕܘܢ، ܣܪܕܢܐܦܘܠܘܣ ܗܘ ܕܟܐ ܩܪܐ ܠܗ، ܗܘܐ ܠܗ ܒܥܘܬܐ ܕܢܝܢܘܝ̈ܐ. ܡܢ ܗܕܟܐ ܐܝܓܗ ܕܐܬܐ ܠܗ ܥܒܪܝܐ ܝܘܢܢ ܘܥܒܪܗ ܓܘ ܡܕܝܢܬܐ ܕܐܬܘܪ ܕܢܝܢܘܐ ܘܡܘܟܪܙ ܠܗ ܩܐ ܐܬܘܪ̈ܝܐ ܘܫܡܥ ܠܗ ܡܠܟܐ ܣܪܚܕܘܢ، ܐܘܐ ܐܠܗܐ ܕܝܣܪܝܠ ܡܘ ܥܒܕ ܠܗ ܒܚܝܠܘ̈ܬܐ ܕܐܬܘܪ̈ܝܐ ܒܥܕܢܐ ܕܒܒܗ، ܙܕܥ ܠܗ ܘܝܕܥ ܠܗ ܐܠܗܐ ܫܪܝܪܐ ܝܠܗ ܒܡܬ ܡܚܪܘ ܠܗ ܢܝܢܘܐ. ܡܢ ܗܕܟܐ right away ܡܢ ܡܠܟܐ ܦܠܛ ܠܗ ܩܛܝܬܐ ܕܟܠܗ ܒܪܢܫܐ ܕܡܩܪܒ ܬܝܒܘܬܐ، ܚܝܘܢ̈ܐ ܘܒܪܢܫܐ ܟܠܗ. ܡܢ ܗܕܟܐ ܠܐ ܝܗܘܐ ܕܝܗܘܐ ܝܕܥ ܗܘܐ ܠܐܬܘܪ̈ܝܐ، ܠܐ ܚܫܒ ܝܕܥ ܗܘܐ ܠܐܠܗܐ ܫܪܝܪܐ. ܐܠܐ ܝܗܘܐ ܡܠܟܐ ܡܗܘܡܢܐ ܘܛܢܢܐ ܘܡܘܙܒܛ ܠܗ ܕܝܠܗ ܙܕܝܥܢܐ ܕܐܠܗܐ ܘܛܥܘܝܐ ܝܗܘܐ ܒܬܪ ܐܠܗܐ ܫܪܝܪܐ، ܘܕܝܠܗ ܐܝܟ ܡܠܟܐ ܐܒܓܪ ܘܟܡܐ ܡܠܟܐ ܫܪܝܪܐ ܘܛܢܢܐ. ܐܢܝ ܕܚܙܐ ܠܗܘܢ ܦܘܠܚܢܐ ܕܐܠܗܐ ܒܥܓܒܘܝܬ̈ܐ ܘܚܝܠܐ ܘܙܕܥ ܠܗܘܢ ܘܡܘܩܪܒ ܠܗܘܢ ܬܝܒܘܬܐ ܘܕܥܪ ܠܗܘܢ ܣܓܕܬܐ ܫܪܝܪܬܐ. ܠܐ ܝܠܗ ܡܐܟ ܐܕܝܘܡ ܝܘܡܐ ܕܕܝܪܚ ܐܚܢܢ ܒܥܝܚ ܡܕܥܪܚ ܠܗ ܐܠܗܐ ܐܫܘܪ ܘܐܢܠܝܠ ܘܥܫܬܪ ܘܚܕ ܓܗܐ ܐܚܪܬܐ ܘܡܟܪܙܚ ܒܣܗ. Anyway، ܐܚܘܢܘ̈ܬܝ، ܠܐ ܝܘܢ ܦܪܝܩܐ ܐܢܐ ܠܐܟܐ ܣܒܒ ܗܠܐ ܒܫܩܠܢ ܐܚܪܢܐ evidence، ܒܫܩܠܢ ܠܘܟܘܢ ܡܢ ܟܬܒܐ ܕܡܪܝ ܐܓܢܛܝܘܣ ܦܛܪܝܪܟܐ ܕܣܘܪ̈ܝܢܝܐ ܕܝܠܗ ܒܟܬܒܐ ܥܠ، ܐܝܬ ܗܘܐ ܠܗ ܚܕ مقال ܥܠ ܡܠܟܘܬܐ ܕܐܬܘܪ̈ܝܐ، ܚܕ مقال ܪܒܐ ܫܦܝܪܬܐ ܝܠܗ ܒܟܬܒܐ ܥܠ ܡܠܟܘܬܐ ܕܐܬܘܪ̈ܝܐ. ܒܐܡܪܐ ܝܠܗ، ܒܐܡܪܐ ܝܠܗ ܓܘ ܦܐܬܐ 34، ܒܐܡܪܐ ܝܠܗ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܪܒܐ ܐܠܗ̈ܐ، ܐܝܢܐ ܗܘ ܐܠܗܐ ܓܘܪܐ ܕܩܡ ܡܣܩܝ ܠܗ ܐܢܝ ܒܕܪܓܐ ܝܠܗ ܐܫܘܪ. ܘܚܪܬܐ ܒܕܝܪܐ ܝܠܗ ܘܡܚܙܘܝܐ ܝܠܗ ܨܠܘܬܐ ܕܬܓܠܬ ܬܠܬܥܣܪ ܩܕܡܝܐ ܩܐ ܐܠܗ̈ܐ، ܘܚܕ ܡܢܗ ܝܗܘܐ ܐܫܘܪ ܘܐܢܠܝܠ، ܗܘ ܕܝܗܘܐ، ܘܣܝܢ ܚܟܡܢܐ ܘܫܡܫܐ ܘܐܕܬ ܘܐܣܬܪ، ܐܝ ܕܝܗܘܐ ܒܝܢ ܕܐܢܝ ܐܠܗ̈ܐ ܢܩܒܬܢܝܬܐ. ܒܟܬܒܐ ܝܠܗ ܒܐܡܪܐ ܝܠܗ ܕܐܟܝ ܐܘܐ ܡܠܟܐ ܕܐܬܘܪ̈ܝܐ ܬܓܠܬ ܬܠܬܥܣܪ ܩܕܡܝܐ ܡܕܟܘܪܐ ܝܠܗ ܥܠ ܕܐܢܝ ܐܠܗ̈ܐ. ܘܗܕܝ ܩܪܝܐ ܠܢ ܦܐܪܐ ܣܪܡܣ ܙܐ ܡܕܟܘܪܐ ܗܘܐ actually ܐܗܐ ܡܢܕܝ. ܐܝܢܐ ܐܚܘܢܘ̈ܬܝ، ܗܕܝܐ ܒܘܩܪܐ ܝܠܗ، ܐܘܐ ܐܫܘܪ ܗܠ ܝܗܘܐ ܐܠܗܐ ܫܪܝܪܐ ܝܢ ܝܗܘܐ ܐܠܗܐ ܥܠܕܝܢܐ، ܦܝܫܐ ܝܠܗ ܡܘܪܡܐ ܠܕܪܓܐ، ܝܢ ܦܝܫܐ ܝܠܗ ܥܒܝܕܐ ܒܝܕ ܒܪܢܫܐ؟ ܦܐܪܐ ܣܪܡܣ ܗܡܙܘܡܐ ܝܠܗ ܥܠ ܫܪܝܬܐ ܕܒܪܝܬܐ، ܠܐ ܝܠܗ ܡܕܟܘܪܐ ܗܝܟ ܫܡܐ ܕܐܫܘܪ ܓܘ ܕܐܢܝ ܐܠܗ̈ܐ ܟܠܗ، ܗܠ ܓܘ ܦܐܬܐ ܩܪܝܬܘܢ ܓܘ ܦܐܬܐ 79، ܗܠ ܒܐܬܝܐ ܝܠܗ ܐܠܗܐ ܐܢܫܘܪ، ܒܐܡܪܐ ܗܘ ܕܝܠܗ ܐܠܗܐ ܟܠܢܝܐ. ܘܚܪܬܐ ܒܐܡܪܐ، ܐܘܐ ܐܠܗܐ ܐܢܫܘܪ ܒܬܪ ܕܝܠܗ ܥܒܪܐ ܐܢܝ ܐܠܗ̈ܐ ܥܒܪܐ ܝܢܐ ܓܘ ܪܒܐ ܥܣܩܝܘܬܐ ܘܟܟܚܐ ܘܡܪܥܐ، ܐܢܝ ܝܢܐ ܐܠܗ̈ܐ ܩܕܡܝ̈ܐ. ܚܪܬܐ ܐܠܗ̈ܐ ܒܘܫ ܙܥܘܪ̈ܐ ܡܢܗ ܕܝܠܗ ܐܫܘܪ ܘܡܪܕܘܟ. ܒܐܡܪܐ ܐܠܗܐ ܥܠܝ ܒܩܪܝܘ ܝܠܗ ܦܐܪܐ ܣܪܡܣ ܓܘ ܦܐܬܐ 81، ܒܐܡܪܐ ܐܠܗܐ ܥܠܝܡ̈ܐ ܟܫܝܪ̈ܐ ܘܛܢܢ̈ܐ، ܘܐܡܝܪܗ ܩܬܝܗܝ ܐܘܐ ܐܠܗܐ ܐܢܫܘܪ، ܐܡܝܪܗ ܩܐܠܗ، ܐܫܘܪ ܒܪܘܢܝ، ܫܡܥ ܠܡܢܕܝ ܕܒܬ ܬܢܢܘܟ. ܒܐܡܪܐ ܝܠܗ ܩܐܠܗ ܓܪܓ ܥܒܪܬ ܓܘ ܦܠܫܐ ܘܦܪܩܬ ܠܕܐܢܝ ܐܠܗ̈ܐ. ܐܫܘܪ ܒܐܡܪܐ ܒܢܟܦܘܬܐ ܩܘܒܠ ܠܗ ܠܦܘܩܕܢܐ ܕܐܢܫܘܪ، ܘܚܕܐ ܠܗ ܠܒܗ ܘܦܨܚ ܠܗ ܓܢܗ، ܘܚܦܩ ܠܗ ܘܢܫܩ ܠܗ ܡܢ ܦܘܡܗ ܘܐܡܝܪܗ، ܦܠܘܫ ܘܩܛܘܠ ܠܬܝܡܐ ܘܠܐ ܙܕܥܬ ܡܢܝܗܝ، ܕܡܘܟ ܦܐܫ ܬܘܦܚܐ ܒܕܝܪܬܐ ܠܟܣܠܢ. ܐܠܗܐ ܐܫܘܪ ܓܘܘܒ ܠܗ، ܝܐ ܐܠܗܐ ܒܒܝ، ܚܒܪܘܟ ܡܚܕܘܝܐ ܝܢܐ ܠܒܝ ܘܗܡܙܡܢܘܟ ܒܝܗ ܚܝܠܐ ܝܢܐ. ܐܚܘܢܘ̈ܬܝ، ܒܚܙܝܐ ܝܬܘܢ ܐܢ ܐܝܐ ܗܘܝܐ ܗܘܐ ܓܘ ܟܬܒܐ ܩܕܝܫܐ، ܐܚܢܢ 100 ܫܢ̈ܐ ܐܚܪܢܐ ܠܐ ܗܡܢܚ ܗܘܐ ܒܟܬܒܐ ܩܕܝܫܐ ܐܢ ܐܝܬ ܗܘܐ ܗܕܟܐ خرافات ܒܝܢ ܕܐܠܗܐ ܕܗܡܙܘܡܐ ܝܠܗ ܚܕ ܦܩܕܐ ܝܠܗ ܩܐ ܕܗܘ ܐܚܪܢܐ، ܘܚܕ ܒܐܡܪܐ ܝܠܗ ܩܐ ܕܗܘ ܐܚܪܢܐ ܕܡܘܟ ܦܐܫ ܬܦܝܚܐ. ܝܥܢܝ ܐܚܢܢ ܓܘ ܟܪܣܛܝܢܘܬܐ ܠܝܬ ܠܢ ܗܕܟܐ ܐܠܗ̈ܐ، 600 ܐܠܗ̈ܐ، 300 ܥܠܝ̈ܐ ܘ300 ܬܚܬܝ̈ܐ ܘܐܠܗ̈ܐ ܩܕܡܝ̈ܐ ܘܐܠܗ̈ܐ ܐܚܪ̈ܝܐ. ܐܚܢܢ ܒܪܘܢܐ ܝܠܗ ܗܘܢܐ ܕܐܠܗܐ، ܝܠܗ the wisdom of God، ܘܪܘܚܐ ܕܩܘܕܫܐ ܝܠܗ ܪܘܚܐ ܕܗܘ ܐܠܗܐ. ܟܐ ܗܡܢܚ ܒܚܕ ܐܠܗܐ، ܐܚܢܢ ܠܐ ܗܡܢܚ ܒܬܠܬܐ ܐܠܗ̈ܐ، ܐܢܐ ܟܠ ܚܕ ܝܠܗ ܐܠܗܐ ܒܓܢܗ. ܒܚܙܝܐ ܝܬܘܢ ܠܐܟܐ. So ܠܐ ܝܢܐ ܡܐܟ ܐܠܗ̈ܐ ܕܟܪ̈ܣܛܝܢܐ، ܘܐܝܐ ܒܓܘܒܢܐ ܓܘ ܚܠܩܬܐ ܕܬܠܬܐ، ܐܝܓܗ ܕܝܠܗ ܥܒܕܐ ܦܐܪܐ ܣܪܡܣ مقارنة ܒܝܢ ܬܠܝܬܝܘܬܐ ܩܕܝܫܬܐ ܘܬܠܝܬܝܘܬܐ ܕܚܢܦܘܬܐ ܕܐܢܝ ܐܠܗ̈ܐ. So، ܘܒܚܙܝܐ ܝܘܚ ܐܢܝ ܐܠܗ̈ܐ ܐܝܬ ܗܘܐ ܝܗܘܐ ܢܩܒܬܢܝ̈ܐ. مثلا، ܐܠܗܐ ܐܫܘܪ ܐܝܬ ܗܘܐ ܠܗ ܒܟܬܬ̈ܐ، ܚܕ ܡܢܗ ܝܠܗ ܒܝܠܝܬ، ܐܝܬ ܡܘܕܟܪܐ ܠܢ. ܚܪܬܐ ܐܝ ܬܪܝ ܝܗܘܐ ܡܘܠܘܣܝ، ܐܝ ܬܠܬܐ ܝܠܗ ܫܝܪܘ. So ܐܢܝ ܝܗܘܐ ܒܟܬܬ̈ܐ ܕܐܫܘܪ، ܐܠܗܐ ܐܫܘܪ. ܐܚܢܢ ܓܘ ܟܪܣܛܝܢܘܬܐ ܠܝܬܠܢ ܐܠܗܐ ܐܝܬܠܗ ܒܟܬܐ ܘܠܝܬܠܢ gender، ܠܝܬܠܢ ܐܘܐ ܝܠܗ ܐܘܪܙܐ ܘܐܘܐ ܝܠܗ ܢܩܒܐ، ܚܣ ܠܝ. ܐܚܢܢ ܗܡܙܘܡܚ ܠܗ ܚܒܙ divine nature، ܝܥܢܝ الطبيعة الإلهية. ܠܝܬܠܢ ܐܚܢܢ تعدد آلهة. ܠܝܬܠܢ ܢܩܒܐ ܘܐܘܪܙܐ. ܠܝܬܠܢ ܡܙܝܕܬܐ ܘܡܢܩܨܬܐ ܘܐܟܠܬܐ ܘܟܦܢܬܐ ܘܫܬܝܬܐ، ܐܝܟ ܕܝܠܗ ܡܚܙܘܝܐ ܐܘܦ John ܒܘܬܪ ܡܕܟܘܪܐ ܝܠܗ، ܕܐܢܝ ܐܠܗ̈ܐ ܐܟܠܝ ܗܘܘ ܘܫܬܝ ܗܘܘ ܘܟܦܢܝ ܗܘܘ. ܚܙܝܐ ܝܬܘܢ ܠܐܟܐ ܐܘܐ ܐܢܫܘܪ ܕܘܠܗ ܒܛܠܒܐ ܡܢ ܡܪܕܘܟ. ܗܠܒܬ ܠܐ ܩܡ ܚܫܒ ܠܗ ܩܐ ܡܪܕܘܟ، ܒܣ ܗܡܙܘܡܐ ܝܗܘܐ ܡܢ ܐܫܘܪ ܠܐܟܐ ܐܡܪܐ ܝܠܗ ܩܐܠܗ ܐܢܬ ܓܪܓ ܥܒܪܬ ܓܘ ܕܐܢܝ ܦܠܫ̈ܐ، ܐܡܪܐ ܢܚܦ ܠܗ ܐܫܘܪ. ܐܘܐ ܡܘܕܝ ܐܠܗܐ ܝܠܗ ܕܢܚܦ ܘܐܝܬ ܠܗ ܗܕܟܐ ܪ̈ܓܫܝܬܐ ܕܢܫܩܐ ܘܡܢܫܘܩܐ ܘܐܢܝ ܡܢܕܝܢ̈ܐ ܕܝܢܐ ܟܠܗ أساطير ܘman-made، ܟܠܗ ܥܒܝܕܐ ܒܐܝܕܐ ܕܒܪܢܫܐ، ܘܕܠܝܬ ܒܝܗ ܗܝܟ ܦܘܪܩܢܐ. ܟܠ ܕܡܩܪܒ ܐܢܝ ܫܡܢ̈ܐ ܘܩܪܒ ܕܐܢܝ ܫܡܢ̈ܐ ܘܡܡܐ ܒܕܐܢܝ ܫܡܢ̈ܐ، ܐܚܘܢܘ̈ܬܝ، ܐܢܐ ܕܐܡܪܘܟ ܡܢ ܗܕܝܐ ܝܠܗ ܣܓܕܬܐ ܕܚܢܦܘܬܐ، ܘܐܢܝ ܟܠܗ ܦܝܫܐ ܝܢܐ ܥܒܝܕܐ ܒܐܝܕ ܣܛܢܐ ܒܣ ܩܕ ܓܪܫ ܠܗ ܒܪܢܫܐ ܡܢ ܣܓܕܬܐ ܕܐܠܗܐ ܫܪܝܪܐ ܘܒܪܘܢܗ ܝܚܝܕܝܐ ܕܫܘܕܪܗ، ܘܪܘܚܐ ܩܕܝܫܐ ܒܪܘܢܗ ܝܠܗ ܡܠܬܐ ܕܝܗ، ܗܡܙܡܢ ܕܝܗ. ܣܒܒ ܐܠܗܐ ܥܩܠܕܪ ܝܠܗ، ܐܝܬܠܗ ܗܘܢܐ ܘܐܝܬܠܗ ܡܠܬܐ ܐܚܪܬܐ ܒܪܘܚܐ، ܘܒܒܐ ܒܓܢܗ ܟܐ ܩܪܚ ܠܗ ܒܒܐ ܣܒܒ ܡܢܗ ܟܐ ܦܐܫ ܝܠܝܕܐ ܒܪܘܢܐ. ܘܝܠܝܕܘܬܐ ܕܒܪܘܢܐ ܠܐ ܝܠܗ ܡܐܟ ܝܠܝܕܘܬܐ ܕܚܢܦܘܬܐ ܠܐܟܐ، ܝܠܝܕܘܬܐ ܕܒܪܘܢܐ ܝܠܗ ܡܐܟ ܓܪܝܬܐ ܕܡܝܐ ܡܢ ܚܕ منبوع، ܡܢ ܚܕ fountain ܦܠܛܝ ܡܝܐ ܕܠܐ ܟܠܝܬܐ. ܝܠܝܕܘܬܐ ܕܒܪܘܢܐ ܝܠܗ ܡܐܟ ܦܠܛܬܐ ܕܙܪܝܪܐ ܕܫܡܫܐ ܡܢ ܫܡܫܐ ܒܓܢܗ ܕܠܐ ܟܠܝܬܐ. So ܠܐ ܝܠܗ ܐܣܝܪܬܐ ܒܚܕ ܥܕܢܐ ܘܩܝܣ ܐܘ ܝܠܝܕ ܠܗ ܐܘ ܦܪܩ ܠܗ ܐܝܟ ܒܪܢܫܐ ܕܗܘܝ ܠܗ ܚܕ ܒܪܘܢܐ ܘܦܪܝܫܐ ܝܠܗ ܡܢܗ. ܘܒܪܘܢܐ ܠܐ ܝܠܗ ܦܪܝܫܐ ܡܢ ܒܒܐ ܐܚܢܢ ܓܘ ܟܪܣܛܝܢܘܬܐ، ܣܒܒ ܒܪܘܢܐ ܝܠܗ ܡܠܬܐ ܕܒܒܐ ܘܥܩܠܕܪܘܬܐ ܕܝܗ، ܘܪܘܚܐ ܕܩܘܕܫܐ ܠܐ ܝܠܗ ܢܩܒܬܢܝܬܐ، ܘܠܐ ܝܠܗ ܢܩܒܐ ܐܝܟ ܕܝܠܗ ܓܘ ܚܢܦܘܬܐ ܠܐܟܐ، ܐܝܬܠܗܘܢ ܥܫܬܪ ܘܐܝܬܠܗܘܢ ܡܘܠܝܣܝ ܘܐܝܬܠܗܘܢ ܐܣܬܪ ܘܐܝܬܠܗܘܢ ܫܝܪܘ. ܐܢܝ ܝܗܘܘ ܟܠܗ ܒܟܬܬ̈ܐ ܕܐܠܗܐ ܐܫܘܪ، ܐܘ ܕܝܢܐ ܒܩܪܝܐ ܐܡܪܐ ܝܠܗ، ܒܚܙܝܐ ܝܘܢ ܬܡܠ ܚܕ video ܐܡܪܐ ܝܠܗ ܐܠܗܐ ܕܟܠ. ܠܐ ܥܙܝܙܝ، ܠܐ ܝܠܗ ܐܠܗܐ ܕܟܠ، ܐܠܗܐ ܕܝܘܟ ܝܠܗ ܐܚܟܝ، صنم ܕܝܘܟ ܝܠܗ. So ܒܬܪ ܗܕܟܐ ܝܘܠܦܢܐ ܠܐ ܐܙܠܝܬܘܢ ܘܫܡܐ ܠܐ ܡܝܬܝܬܘܢ ܥܠ ܠܫܢܘܟܘܢ ܐܚܘܢܘ̈ܬܝ. ܠܐ ܒܥܝܚ ܡܕܥܪܚ ܠܗ ܐܚܢܢ ܣܓܕܬܐ ܕܨܢܡ̈ܐ، ܘܗܘ ܕܗܡܢ ܒܐܠܗܐ ܐܫܘܪ ܦܘܪܩܢܐ ܠܝܬ ܠܗ ܘܗܝܟ ܐܣܘܪܐ ܠܝܬ ܠܗ ܒܟܪܣܛܝܢܘܬܐ، ܢܦܝܠܐ ܝܠܗ ܡܢ ܫܦܩܬ ܘܕܝܘܢܐ ܪܒܐ ܓܘܪܬܐ ܝܠܗ. ܐܢܐ ܒܘܫ ܝܘܢ ܡܚܒܢܐ ܩܐ ܐܘܡܬܝ، ܐܝܓܗ ܕܗܡܙܡܢ ܡܢܕܝ ܕܝܠܗ ܫܪܝܪܐ، ܐܘܡܬܢܝܘܬܐ ܠܐ ܡܚܝܢܐ ܒܡܕܥܪܬܐ ܕܡܢܕܝܢ̈ܐ ܕܚܢܦܘܬܐ ܓܘܢ، ܐܘܡܬܢܝܘܬܐ ܡܚܝܢܐ ܒܦܘܠܚܢܐ ܩܐ ܒܢܝ̈ ܐܘܡܬܝ ܛܒܐ ܘܒܗܪܢܢ ܘܡܠܦܢ ܕܫܩܠܝ ܒܢܝ̈ ܐܘܡܬܝ ܕܪܓܐ ܥܠܝܐ ܘܗܡܙܡܝ ܒܣ ܕܟܠ ܡܢܕܝ ܕܝܠܗ ܕܘܙ ܘܫܪܝܪܐ ܩܡ ܡܪܝܐ ܐܠܗܐ. So ܐܚܢܢ ܠܐ ܝܘܚ ܣܢܝܩܐ ܕܐܕܝܘܡ ܝܘܡܐ ܕܡܕܟܪܢ ܐܫܘܪ. ܐܢ ܐܫܘܪ ܓܪܓ ܡܕܟܪܝܬܘܢ، ܐܚܬܘܢ ܕܝܬܘܢ ܗܡܘܢܐ ܒܐܫܘܪ، ܓܪܓ ܡܕܟܪܝܬܘܢ ܢܘܦܢ ܐܠܗܐ ܐܚܪܢܐ ܕܠܐ ܐܬܐ ܐܠܘܟܘܢ ܠܘܛܝܬܐ، ܣܒܒ ܗܕܟܐ ܝܠܗ ܦܩܕܐ ܬܫܥܝܬܘܟܘܢ. So ܗܘ ܕܗܡܢ ܒܐܫܘܪ ܠܝܬ ܠܗ ܗܝܟ ܐܣܘܪܐ، ܢܦܝܠܐ ܝܠܗ ܡܢ ܫܦܩܬ ܕܡܫܝܚܐ، ܣܒܒ ܐܠܗܐ ܠܝܬ ܠܗ ܗܝܟ ܐܣܘܪܐ ܒܐܫܘܪ ܘܠܐ ܝܠܗ ܫܡܐ ܐܫܘܪ. ܘܓܘܘܒܘܢ ܐܗܝܐ ܐܫܝܪ ܐܗܝܐ، ܓܘܘܒܘܢ ܓܘ ܚܠܩܬܐ ܚܡܝܬܐ ܚܙܝܬܘܢ ܡܘ ܝܠܗ ܡܥܢܝܘܗ ܕܝܠܗ ܡܟܪܘܙܐ ܥܠ ܦܪܣ ܚܙܘܐ ܚܕܟܡܐ ܦܪ̈ܨܘܦܐ. ܗܝܟ ܐܣܘܪܐ ܠܝܬ ܠܗ ܒܡܫܝܚܝܘܬܐ، ܠܐ ܥܠܕܚ ܓܢܢ ܘܗܘܚ ܫܪܝܪ̈ܐ ܘܩܒܠܚ ܣܪܣܬܘܬܐ ܘܦܬܚ ܠܒܘ̈ܬܢ ܘܡܬܚ ܟܪܒܢ ܚܕ ܓܒܐ ܐܚܘܢܘ̈ܬܝ، ܡܨܚ ܚܝܚ ܠܗ ܐܘܡܬܢܝܘܬܢ، ܠܐ ܒܡܕܥܪܬܐ ܕܡܢܕܝܢ̈ܐ ܕܝܢܐ ܚܠܛܐ ܘܚܢܦܘܬܐ ܕܟܬܒܐ ܐܬܘܪܝܐ ܒܓܢܗ ܒܐܡܪܐ ܝܢܐ ܘܡܕܘܥܐ ܝܢܐ ܝܠܗ ܟܠܗ ܣܓܕܬܐ ܕܚܢܦܘܬܐ، ܘܠܐ ܝܗܘܐ ܐܠܗܐ ܫܪܝܪܐ، ܣܒܒ ܒܐܡܪܐ ܒܬܪ ܕܩܘܒܠ ܠܗܘܢ ܟܪܣܛܝܢܘܬܐ ܡܙܒܘܛܐ ܝܢܐ ܕܐܢܝ، ܐܝܐ ܬܘܕܝܬܐ ܕܗܡܢܝ ܗܘܘ ܠܗ ܝܗܘܐ ܟܠܗ ܒܛܠܬܐ، ܕܠܐ ܝܠܗ ܒܢܝܬܐ ܠܐ ܠܗܝܟ ܢܒܝܘܬܐ، ܘܠܐ ܗܝܟ ܥܓܒܘܬܐ، ܘܠܐ ܗܝܟ ܟܬܒܐ ܐܝܬ ܠܗܘܢ ܩܢܘܢ̈ܐ ܩܕܝܫ̈ܐ ܕܝܢܐ ܨܠܝܐ، ܕܐܬܝ ܐܡܪܝ ܠܝ ܩܢܘܢܐ ܕܚܡܘܪܒܝ، ܩܢܘܢܐ ܕܚܡܘܪܒܝ ܐܨܠܢ ܠܝܬ ܗܘܐ ܠܗ ܗܝܟ ܐܣܘܪܐ ܒܝܘܟܘܢ، ܝܗܘܐ ܒܒܠܝܐ، ܘܝܗܘܐ ܩܢܘܢ̈ܐ ܐܝܬ ܗܘܐ ܪܒܐ ܚܠܛܐ ܓܘ ܐܢܝ ܩܢܘܢ̈ܐ، ܘܦܝܐ ܒܬ ܐܬܢ ܒܓܘܒܢܐ ܕܝܠܗ ܚܕ ܡܢ شبهات. So ܠܐ ܐܬܝܬܘܢ ܘܚܡܘܪܒܝ ܐܘܢ ܟܬܝܒܐ ܝܠܗ ܩܢܘܢܐ، ܠܐ ܝܠܗ ܩܘܒܠܗ ܚܕ inspiration ܡܢ ܐܠܗܐ. Actually ܐܘܢ ܩܘܒܠ ܩܢܘܢ̈ܐ ܘܚܫ ܠܗ ܩܡ ܡܩܪܒ ܠܗܘܢ ܩܐ ܐܠܗܐ ܩܕ ܒܪܟ ܠܗܘܢ. So ܐܢܝ ܩܢܘܢ̈ܐ ܕܩܡ ܩܒܠ ܠܗܘܢ ܚܡܘܪܒܝ ܝܗܘܐ ܡܢ ܡܘܚܐ ܕܓܢܗ ܩܡ ܥܒܕ ܠܗܘܢ. ܘܝܠܗ ܩܪܚ ܠܗ ܚܕ moral ethic by nature، ܝܠܗ ܚܕ السلوك الأخلاقي الطبيعي ܕܡܪܝܐ ܐܠܗܐ ܙܪܝܥܐ ܝܠܗ ܓܘ ܒܪܢܫܐ. So ܠܐ ܓܢܒܝܬܘܢ ܡܢ ܟܪܣܛܝܢܘܬܐ ܘܡܢ ܟܬܒܐ ܩܕܝܫܐ ܘܐܡܪܝܬܘܢ ܐܝܐ ܕܝܢ ܝܠܗ. ܠܐ ܝܢܐ ܕܝܘܟܘܢ. ܐܢ ܡܢܕܝ ܒܥܝܬܘܢ ܗܡܙܡܝܬܘܢ، ܗܡܙܡܝܬܘܢ ܡܢ ܬܫܥܝܬܐ ܕܝܘܟܘܢ، ܣܒܒ ܬܫܥܝܬܐ ܡܚܙܘܝܐ ܝܠܗ ܟܠܗ ܚܠܛܐ ܕܐܕܝܘܡ ܝܘܡܐ ܕܩܪܝܐ ܠܢ ܕܝܢܐ ܦܝܫܐ ܒܢܝ̈ ܐܘܡܬܢ ܘܥܕܬܢ ܥܘܠܕܝܐ ܒܝܗ ܒܫܡܢ̈ܐ ܦܪ̈ܝܫܐ ܕܐܠܗ̈ܐ ܚܢܦ̈ܐ ܕܒܥܝ ܡܘܪܝ ܠܗܘܢ ܒܪܝܫܢ. ܐܢ ܒܣܡܐ ܠܘܟܘܢ ܐܚܘܢܘ̈ܬܝ، ܩܒܠܚ ܠܡܢܕܝ ܫܪܝܪܐ. ܚܪܬܐ ܗܡܙܡܚ ܒܣ ܕܐܘܐ ܐܫܘܪ ܕܝܢܐ، ܗܠܐ ܐܫܘܪ ܗܘ ܕܝܠܗ ܡܕܟܘܪܐ. ܒܐܡܪܐ ܝܠܗ Jeremy Black ܕܝܠܗ ܒܟܬܒܐ The God Demonus، ܕܝܠܗ ܒܟܬܒܐ ܓܘ ܟܬܒܐ ܕܝܗ، ܒܐܡܪܐ ܐܘܐ ܐܫܘܪ ܠܐ ܝܠܗ ܡܘܬܒܐ ܗܝܟ ܩܢܘܢܐ، ܘܐܘܐ ܐܫܘܪ ܠܐ ܝܠܗ ܡܘܚܙܝܐ ܓܢܗ، ܐܝ ܟܠܗ ܝܕܥܚ ܠܗ. ܒܐܡܪܐ ܐܘܐ ܐܫܘܪ ܐܢܐ ܒܚܫܒܢ ܐܘܦ ܙܐ ܝܗܘܐ ܚܕ ܡܢ ܡܠܟ̈ܐ ܕܐܬܘܪ̈ܝܐ، ܐܢܝ ܩܡ ܐܠܗܝ ܠܗܘܢ ܡܠܘܟ̈ܐ ܕܝܗ، ܩܡ ܡܣܩܝ ܠܗܘܢ، ܩܡ ܥܒܕܝ ܠܗܘܢ ܐܠܗ̈ܐ. ܐܘܐ ܐܫܘܪ ܐܝܬܠܗ ܨܘܪܬܐ، ܘܐܝܬܠܗ ܚܕ idols، ܝܥܢܝ ܚܕ تمثال ܕܣܓܕܝ ܗܘܘ ܠܗ ܐܬܘܪ̈ܝܐ. ܐܘܐ ܐܫܘܪ ܝܗܘܐ ܐܠܗܐ ܕܐܘܡܬܢܝܘܬܐ ܐܚܟܝ، ܠܐ ܙܘܕܐ ܠܐ ܒܨܘܪܐ، so ܒܨܘܪܐ ܝܗܘܐ ܓܘ ܟܠ ܦܘܠܚܢ̈ܐ. ܘܚܙܝܐ ܝܬܘܢ ܐܝܓܗ ܕܝܠܗ ܗܡܙܘܡܐ ܠܐܟܐ ܐܫܘܪ ܡܢ ܐܢܫܘܪ، ܡܚܙܘܝܐ ܝܠܗ ܟܠܗ attribute، human attribute، ܕܝܢܐ ܡܘܬܒܐ ܟܬܒ̈ܐ ܕܐܢܐ ܬܫܥܝܬ̈ܐ، ܕܐܢܐ أساطير، ܕܠܝܬ ܠܗܘܢ ܗܝܟ base، ܕܠܝܬ ܠܗܘܢ ܗܝܟ ܫܘܬܐܣܐ وأساس. ܘܐܘܐ ܐܫܘܪ ܐܘܦ ܙܐ ܝܐܟܠ ܗܘܐ ܘܫܬܝ ܗܘܐ ܘܓܒܪ ܗܘܐ ܘܡܓܒܪ ܗܘܐ ܘܐܝܬ ܗܘܐ ܠܗ ܒܢܘܢ̈ܐ، ܘܡܐܟ ܕܝܠܗ ܡܚܙܘܝܐ ܬܫܥܝܬܐ، ܘܐܝܟ ܕܝܠܗ ܡܚܙܘܝܐ ܓܢ ܒܘܬܝܪ ܙܐ ܥܠ attribute ܕܐܢܝ ܐܠܗ̈ܐ ܕܓܘ ܒܝܬ ܢܗܪܝܢ، ܘܐܝܟ ܕܐܢܝ ܟܬܒ̈ܐ ܡܗܘܡܢ̈ܐ ܘܛܢܢ̈ܐ ܕܝܢܐ ܒܟܬܒܐ ܫܪܪܐ، ܠܐ ܝܢܐ ܫܚܠܘܦܐ ܓܘ ܘܐܡܪܐ ܝܢܐ ܢܘ ܐܘܐ ܐܠܗܐ ܝܠܗ ܗܘ ܐܠܗܐ ܫܪܝܪܐ ܕܣܓܕܝ ܗܘܘ ܠܗ ܒܢܝ̈ ܝܣܪܝܠ. ܢܘ، ܠܐ ܝܠܗ ܒܐܡܪܐ. ܕܘܠܗ ܦܐܪܐ ܣܪܡܣ ܪܒܐ obvious ܒܐܡܪܐ ܝܠܗ، ܕܠܐ ܝܢܐ، ܠܐ ܝܠܗ same ܐܠܗܐ ܘܠܝܬ ܗܘܐ ܠܗ ܗܝܟ ܨܘܪܐ ܒܝܗ، ܥܒܕܐ ܝܠܗ مقارنة ܒܝܢܬܝܗܝ. ܘܐܘܦ ܙܐ ܡܢܕܝܢ̈ܐ ܐܚܪ̈ܢܐ ܡܕܟܘܪܢ ܐܝܬ ܗܘܐ ܪܒܐ ܐܠܗ̈ܐ ܡܢ ܩܕܡ ܐܫܘܪ ܗܘܝ، أصلا ܫܡܐ ܕܐܫܘܪ ܗܠܐ ܠܝܬ ܗܘܐ، ܐܝܓܗ ܕܝܗܘܐ ܐܢܘ ܘܐܝܐ ܘܐܕܕ، ܐܢܡܘ، ܐܝܟ ܕܝܠܗ ܡܚܙܘܝܐ الحضارة السومرية والبابلية ܘܠܘܚ̈ܐ ܒܒܠܝ̈ܐ، ܕܒܪܝܢܐ ܕܟܠ ܡܢܕܝ. ܘܚܙܝܐ ܝܘܚ ܐܫܘܪ ܠܐܟܐ ܦܝܫܐ ܝܠܗ ܣܝܡܐ ܒܪܓܡܝܬܐ ܕܐܠܗ̈ܐ، ܡܣܘܩܢ ܕܥܒܕܝ ܠܗ ܚܕ ܐܠܗܐ ܥܠܝܐ، so ܐܠܗܐ ܕܡܣܩܝ ܠܗ ܕܥܒܕܝ ܠܗ ܐܠܗܐ ܥܠܝܐ ܩܐ ܓܢܝܗܝ ܐܢܝ ܐܠܗ̈ܐ ܠܐ ܝܕܥܢ ܡܐܝܟܐ ܐܬܐ ܠܗܘܢ، ܩܕ ܡܣܩܝ ܩܐ ܚܕ ܕܢܐ. ܘܐܝܐ ܟܬܒܬܐ ܟܠܗ ܒܚܙܝܐ ܝܬܘܢ ܕܐܟܝ ܝܠܗ ܦܝܫܐ ܡܘܠܚܡܬܐ. So ܐܚܘܢܘ̈ܬܝ، ܠܐ ܦܝܫܚ ܥܘܠܕܝܐ، ܘܬܫܥܝܬܐ ܡܚܙܘܝܐ، ܬܫܥܝܬܐ ܐܬܘܪܝܬܐ، وإمبراطورية الآشورية ܡܚܙܘܝܐ ܝܠܗ، ܘܟܬܒ̈ܐ ܕܝܢ ܐܘܡܬܢܝ̈ܐ ܡܫܡܗ̈ܐ ܛܢܢ̈ܐ ܐܢܝ ܕܝܢܐ ܗܘܝܐ ܫܪܝܪ̈ܐ ܩܐ ܟܪܣܛܝܢܘܬܐ ܕܝܗܝ ܕܝܢܐ ܩܘܒܠܗ، ܒܟܬܒܐ ܝܢܐ ܫܪܪܐ، ܘܗܡܙܘܡܐ ܝܢܐ ܒܣ ܬܫܥܝܬܐ ܐܬܘܪܝܬܐ، ܕܠܝܬ ܠܗ ܗܝܟ ܨܘܪܐ ܕܐܢܝ ܡܢܕܝܢ̈ܐ ܕܣܓܕܝ ܗܘܘ ܠܗܘܢ ܐܬܘܪ̈ܝܐ ܓܘ ܥܬܝܩܬܐ، ܕܝܗܘܐ ܚܕ ܬܡܢܝܐ ܐܠܗ̈ܐ ܕܡܘܕܟܪܐ ܠܢ ܡܢ ܟܬܒ̈ܐ ܕܝܢ. So ܠܐ ܝܠܗ ܣܢܝܩܬܐ ܐܚܪܢܐ ܕܗܡܙܡܚ ܒܣܗ، ܘܐܢܝ ܫܡܢ̈ܐ ܓܪܓ ܠܐ ܦܝܫܝ ܡܘܕܟܪܐ، ܘܠܐ ܡܡܝܬܘܢ ܒܝܗ، ܘܠܐ ܐܢܬ ܐܡܪܬ ܠܝ ܐܫܘܪ ܘܐܡܪܬ ܠܝ ܐܠܗܐ ܫܪܝܪܐ، ܘܒܓܪܒܬ ܫܩܠܬ ܡܢ ܟܬܒܐ ܩܕܝܫܐ ܕܡܬܬ ܓܘ ܬܘܕܝܬܐ ܕܝܘܟ، ܓܘ ܬܫܥܝܬܐ ܕܝܘܟ، ܐܡܪܬ ܠܐ ܐܘܐ ܝܗܘܐ ܗܘ ܐܠܗܐ ܫܪܝܪܐ ܕܣܓܕܝ ܗܘܘ ܠܗ. ܠܝܬ ܠܝ ܫܘܠܐ ܒܡܢܝ ܝܠܗ ܒܐܡܪܐ، ܗܘ ܩܠܝܪܝܩܐ ܕܝܠܗ ܒܐܡܪܐ، ܗܘ clergy ܝܢ ܝܠܗ ܟܗܢܐ ܝܢ ܝܠܗ ܫܡܫܐ ܕܝܠܗ ܒܐܡܪܐ ܐܗܐ ܡܢܕܝ، ܚܘܫ ܡܝܠܗ ܩܐ ܠܝ ܡܙܒܛܬܐ ܡܢ ܟܬܒܐ ܩܕܝܫܐ ܕܐܬܘܪ̈ܝܐ ܣܓܕܝ ܗܘܘ ܠܐܠܗܐ ܫܪܝܪܐ. ܐܢܐ ܗܡܙܘܡܐ ܩܐ ܐܢܫ̈ܐ ܡܗܘܡܢ̈ܐ ܒܟܪܣܛܝܢܘܬܐ. ܚܪܬܐ ܡܝܠܝ ܡܢ ܟܬܒܐ ܕܥܕܬܐ ܕܝܢܐ ܟܠܗ ܡܚܙܘܝܐ، ܗܪ ܓܘ ܛܟܣܐ ܕܒܥܘܬܐ ܕܢܝܢܘܝ̈ܐ، ܓܘ ܩܘܡ ܫܦܝܪ ܕܝܘܡܐ ܬܠܝܬܝܐ ܒܐܡܪܐ ܫܘܕܪܗ ܐܠܗܐ ܠܢܒܝ̈ܐ ܠܡܕܝܢܬܐ ܩܕ ܡܕܥܪ ܠܗܘܢ ܡܢ ܣܓܕܬܐ ܕܨܢܡ̈ܐ. ܐܝ ܐܘܐ ܗܐ ܕܥܕܬܐ ܝܢܐ ܒܐܡܪܐ. ܐܕܝܘܡ ܓܘ ܥܐܕܐ ܕܒܝܬ ܕܢܚܐ ܝܗܘܐ، ܓܘ ܥܘܢܝܬܐ ܕܥܐܕܐ ܕܒܝܬ ܕܢܚܐ ܒܐܡܪܐ، ܐܬܐ ܠܗ ܥܡܕ ܠܗ ܡܪܢ ܘܩܡ ܦܪܩ ܠܢ ܡܢ ܣܓܕܬܐ ܕܨܢܡ̈ܐ. So ܐܘܦ ܟܬܒܐ ܛܟܣܢܝܐ ܕܥܕܬܐ، ܗܠܒܬ ܐܢܐ ܠܐ ܝܘܢ ܒܫܩܠܐ ܡܢܗ، ܒܣ ܒܫܩܠܐ ܡܢܕܝ ܕܝܠܗ ܬܫܥܝܬܢܝܐ، ܣܒܒ ܗܡܙܘܡܐ ܡܢ ܐܢܫ̈ܐ ܕܬܫܥܝܬܐ ܘܡܢ ܐܢܫ̈ܐ ܐܘܡܬܢܝ̈ܐ ܡܘܚܒ̈ܐ ܕܟܠܝܗܝ ܒܥܝܢ ܐܝܬ ܠܝ ܚܕ ܐܝܩܪܐ ܩܐܠܝܗܝ ܥܠ ܚܘܒܝܗܝ ܘܩܝܪܬܝܗܝ ܥܠ ܒܢܝ̈ ܐܘܡܬܝܗܝ. ܐܝܢܐ ܡܢܕܝ ܕܝܠܗ ܫܪܪܐ ܓܪܓ ܦܐܫ ܗܘܡܙܡܐ، ܘܥܡ ܟܠ ܚܘܒܝ ܘܐܝܩܪܝ ܩܐܠܘܟܘܢ ܩܠܝܪ̈ܝܩܐ ܝܢ ܒܢܝ̈ ܥܕܬܐ، ܘܩܐ ܕܐܢܝ ܕܠܐ ܗܡܢܝ ܗܠ ܐܕܝܘܡ ܝܘܡܐ ܒܐܠܗܐ ܫܪܝܪܐ ܐܬܘܪܝܐ، ܐܝܬܠܢ ܐܬܘܪ̈ܝܐ ܗܠ ܐܕܝܘܡ ܒܕܘܢܝܐ ܠܐ ܝܢܐ ܡܘܡܕܐ ܣܒܒ ܠܐ ܝܢܐ ܗܘܡܢܐ ܒܐܠܗܐ ܫܪܝܪܐ. ܐܕܝܘܡ ܡܟܪܘܙܘܟܘܢ ܝܘܢ ܒܫܡܐ ܕܐܠܗܐ ܫܪܝܪܐ، ܗܘ ܕܫܘܪܕܪܗ ܒܪܘܢܗ ܝܚܝܕܝܐ ܘܪܘܚܐ ܩܕܝܫܐ ܩܐ ܦܘܪܩܢܐ ܕܓܢܬܘܟܘܢ، ܗܘ ܒܪܘܢܗ ܝܚܝܕܝܐ ܝܫܘܥ ܡܫܝܚܐ ܕܩܘܒܠ ܠܗ ܡܘܬܐ ܒܘܬ ܚܛܪܘܟܘܢ. ܟܠܗ ܡܠܟ̈ܐ ܕܝܘܟܘܢ ܡܘܦܪܡ ܠܗܘܢ ܐܠܘܟܘܢ ܩܕ ܡܟܠܝܐ ܗܘܐ ܫܡܐ ܩܐ ܐܡܦܪܛܘܪܝܐ ܘܫܘܗܪܐ ܕܓܢܗ. ܐܝܢܐ ܡܫܝܚܐ ܐܘܢ ܡܠܟܐ ܝܗܘܐ، ܡܝܬ ܠܗ ܒܘܬ ܚܛܪܘܟܘܢ ܩܕ ܥܒܕ ܠܘܟܘܢ ܡܠܟܘܬܐ ܩܐ ܓܢܗ، ܘܩܐ ܩܕ ܡܚܝ ܠܘܟܘܢ ܥܡܗ ܓܘ ܡܠܟܘܬܐ ܐܒܕܝܢܝܬܐ، ܠܐ ܡܠܟܘܬܐ ܐܪܥܢܝܬܐ. ܐܚܘܢܘ̈ܬܝ ܡܘܚܒ̈ܐ، ܐܢܝ ܕܠܐ ܝܢܐ ܗܘܡܢ̈ܐ ܒܐܠܗܐ ܫܪܝܪܐ، ܐܝܬܠܘܟܘܢ ܒܘܩܪ̈ܐ، ܒܩܪܘܢ، ܟܪܒܐ ܡܬܝܬܘܢ ܠܚܕ ܓܒܐ، ܡܢ ܚܘܒܝ ܐܢܐ ܗܡܙܘܡܢ ܩܐܠܘܟܘܢ. ܗܘ ܡܢܕܝ ܕܝܠܗ ܫܪܝܪܐ ܓܪܓ ܦܐܫ ܗܘܡܙܡܐ، ܗܘ ܡܢܕܝ ܕܝܠܗ ܕܘܙ، ܕܝܠܗ ܟܬܝܒܐ ܓܘ ܬܫܥܝܬܐ ܓܪܓ ܦܐܫ ܦܘܠܛܐ، ܘܠܐ ܒܥܝܚ ܡܢܕܝ ܕܦܐܫ ܡܘܦܫܠܐ. ܘܐܢ ܒܥܝܬ ܗܡܙܡܬ ܡܢ ܟܬܒܐ ܩܕܝܫܐ، ܡܝܬ ܠܝ ܓܪܓܐ ܡܢ ܟܬܒܐ ܩܕܝܫܐ ܘܡܙܒܛܬ ܠܗ ܝܢ ܕܟܗܢܐ ܝܢ ܡܫܡܫܢܐ ܘܐܡܪܬ ܠܝ ܐܬܘܪ̈ܝܐ ܣܓܕܝ ܗܘܘ ܠܐܠܗܐ ܫܪܝܪܐ، ܘܟܬܒܐ ܩܕܝܫܐ ܡܚܙܘܝܐ ܝܠܗ very obvious ܕܐܬܘܪ̈ܝܐ ܠܐ ܣܓܕܝ ܗܘܘ ܠܐܠܗܐ ܫܪܝܪܐ، ܣܓܕܝ ܗܘܘ ܠܪܒܐ ܐܠܗ̈ܐ. ܘܐܢܐ ܗܠ ܠܐ ܒܫܩܠܐ ܡܢ ܟܬܒܐ ܩܕܝܫܐ، ܣܒܒ ܦܠܛܢ ܡܢ ܟܬܒܐ ܩܕܝܫܐ ܐܝܬ ܪܒܐ ܡܙܒܛܝܬ̈ܐ، ܐܢܐ ܒܫܩܠܐ ܡܢ ܟܬܒܐ ܬܫܥܝܬܢܝܐ، ܐܢܝ ܕܝܢܐ ܟܬܝܒܐ ܘܠܘܚ̈ܐ ܘܚܦܪ̈ܝܬܐ ܕܝܢܐ ܦܝܫܐ ܡܘܫܟܚܐ ܓܘ ܡܕܝܢܬܐ ܕܐܬܘܪ، ܓܘ Assyrian Empire ܘܓܘ ܒܒܠ. So ܗܠ ܐܕܝܐ ܠܐ ܝܘܢ ܫܩܝܠܐ ܐܢܐ ܙܘܕܐ ܡܢ ܬܪܝ ܬܠܬܐ ܓܪ̈ܓܐ ܡܢ ܟܬܒܐ ܩܕܝܫܐ، ܘܚܕܟܡܐ ܓܪ̈ܓܐ ܡܢ ܟܬܒܐ ܛܟܣܐ ܕܥܕܬܐ. ܐܚܘܢܘ̈ܬܝ، ܗܘܚ ܫܪܝܪ̈ܐ ܘܚܘܒܢ ܩܐ ܡܫܝܚܐ ܗܘ ܕܩܡ ܙܒܢ ܠܢ ܒܕܡܗ، ܗܘ ܕܝܠܗ ܡܠܟܐ ܕܡܠܟ̈ܐ ܘܐܠܗܐ ܕܐܠܗ̈ܐ، ܓܢܒܪܐ ܘܚܝܠܢܐ، ܘܒܝܬ ܓܘܣܐ ܘܡܚܝܬ ܚܨܐ ܒܝܗ، ܡܚܣܒ ܐܘܢ ܡܚܝ ܠܢ، ܘܐܘܢ ܒܬ ܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ، ܕܠܐ ܒܥܝܚ ܚܝ̈ܐ ܐܪܥܢܝ̈ܐ، ܘܠܐ ܒܥܝܚ ܡܠܟܘܬܐ ܐܪܥܢܝܬܐ ܕܝܠܗ ܐܙܢܬܐ. ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܐܡܦܪܛܘܪܝܐ ܕܦܝܫ ܠܗ ܩܐ ܕܪ̈ܐ، ܐܝܢܐ ܗܪ ܚܫ ܠܗ ܘܢܦܠ ܠܗ. ܟܐ ܝܠܗ Roman Empire، ܟܐ ܝܠܗ Greek Empire، ܟܐ ܝܠܗ Persian Empires، ܟܐ ܝܢܐ ܟܠܗ ܚܫ ܠܗܘܢ ܘܛܠܩ ܠܗܘܢ ܒܐܬܝܬܐ ܕܒܪܘܢܐ ܕܐܠܗܐ، ܗܘ ܕܩܡ ܓܡܥ ܠܗ ܛܝܦܐ ܘܐܡܦܪܛܘܪܝܐ ܕܡܫܝܚܐ ܕܝܠܗ ܗܕܝܐ ܒܘܫ ܓܘܪܬܐ ܕܟܪܣܛܝܢܘܬܐ ܓܘ ܟܠܗ، ܡܢ ܟܠܗ ܐܡܦܪܛܘܪܝܐ ܕܝܢܐ ܗܘܝܐ ܓܘ ܟܠܗ ܥܠܡܐ. ܗܘ ܒܪܝܟܐ ܫܡܐ ܕܡܪܢ، ܡܚܝܢܢ ܘܡܩܕܫܢܢ ܘܡܕܟܝܢܢ ܘܥܒܕܢܐ ܕܪ̈ܚܡܐ ܥܠ ܟܠܢ. ܐܢܐ ܒܥܝܢܘܟܘܢ ܘܡܢ ܚܘܒܝ ܩܐܠܘܟܘܢ ܝܠܗ ܡܠܘܦܢ ܩܐܠܘܟܘܢ ܡܢܕܝ ܕܝܘܚ ܒܩܪܝܐ ܡܢ ܟܬܒܐ ܕܝܢ، ܘܡܫܝܚܐ ܗܘܐ ܥܡܘܟܘܢ، ܢܛܪܘܟܘܢ ܡܢ ܒܝܫܐ ܘܚܝܠܘ̈ܬܗ، ܡܢ ܟܠ ܡܠܦܢܘܬܐ ܕܠܐ ܝܠܗ ܣܪܛ ܕܝܠܗ ܒܐܬܝܐ ܡܢ ܣܛܢܐ، ܕܡܪܚܩܢܐ ܠܢ ܡܢ ܣܓܕܬܐ ܫܪܝܪܬܐ ܕܐܠܗܐ ܫܪܝܪܐ، ܓܘ ܬܠܝܬܝܘܬܐ ܩܕܝܫܬܐ ܚܕ ܐܠܗܐ، ܐܡܝܢ. ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܗܘܐ ܥܡܘܟܘܢ، ܐܡܝܢ.